ಕಲ್ಯಾಣ ವಿಶ್ವದ ಕಲ್ಯಾಣ, ವೆಂಕಟೇಶ ಕಲ್ಯಾಣ ವಿಶ್ವದ ಕಲ್ಯಾಣ. परार्थे श्री श्वेतवराह कल्पे वैवस्वत मन्वन्तरे कलियुगे प्रथमपादे जम्बोद्वीपे भरतवर्षे भरतखण्डे शताब्दे मेरोः दक्षिणे पार्श्वे श्री आदिवराह क्षेत्रे वेङ्कटाचले श्री श्रीनिवास स्वामिनः दिव्य सन्निधौ अस्मिन् देशे वर्तमानेन व्यावहारिक चान्द्रमानेन प्रभवादि षष्टि संवत्सराणां मध्ये शुभनक्षत्र शुभयोग शुभकरण एवं गुण विशेषण विशिष्टायां अस्यां शुभतिथौ श्री श्रीनिवास स्वामिनः प्रीत्यर्थं మమ గోత్రోద్భవస్య. భక్తులందరూ కూడా మీ యొక్క గోత్రం చెప్పుకోవాలి. నామధేయస్య, ఇప్పుడు మీ పేరు చెప్పుకోవాలి. ధర్మపత్ని సమేతస్య, ఇప్పుడు మీ భార్య పేరు చెప్పుకోవాలి. సహ కుటుంబానాం, ఇప్పుడు మీ కుటుంబ సభ్యుల పేర్లు, కోరికలను, ప్రార్థనలను స్వామివారికి విన్నవించుకోవాలి. సహ కుటుంబానాం క్షేమ స్థైర్య ధైర్య వీర్య విజయ అభయ ఆయు ఆరోగ్య ఐశ్వర్యానాం అభివృద్ధ్యర్థం ధర్మార్థ కామ్యమోక్ష చతుర్విధ పురుషార్థ ఫలసిద్ధ్యర్థం ఇష్ట కామ్యార్థ సిద్ధ్యర్థం శ్రీ శ్రీనివాస స్వామినః కరుణాకటాక్ష వీక్షణ పరిపూర్ణ సిద్ధ్యర్థం లోకక్షేమార్థం శ్రీభూమినీలా సమేతస్య శ్రీ శ్రీనివాస స్వామినః కళ్యాణోత్సవం శ్రీ వైఖానస భగవచ్ఛాస్త్ర మార్గేణ ఆచార్యముఖేన అహం కారయిష్యే సర్వం శ్రీ శ్రీనివాసార్పణమస్తు. పరిపూర్ణేశో అపవిఘ్నం ప్రతిపాదగిష్యే గుణం దత్తాకం సదకం ధర్మా ఇదమావస్యమాశ్వతమా శాంతా శాంతమా పూతా పూతమా పుణ్యా పుణ్యతమా మేధ్యా మేధ్యమా అమృతా అమృతసాః భూతా బ్రహ్మ పవిత్రేణ భూతా సూర్యస్య రస్తుభిः ఓం ఏతే శతం వరుణగే సహస్రం విఘ్నికా పాశా హృతాः పురుత్రా तेभ्यो विश्वे देवा अमञ्चतमृतस्वस्या खड्गे पाञ्चपदिकमवाहयामि जले वरुणमवाहयामि पचे समवाहयामि रक्तान् मृतरमवाहयामि जलस्पतिमवाहयामि वरुणाग्रमः इदमासनं वरुणाग्रमः पाद्यं समर्पयामि यज्ञं समर्पयामि याचमनीयं समर्पयामि वरुणाग्रमः पुण्यपुष्पैः पूजयामि वरुणाग्रमः गुणोपहारं निवेदयामि ताम्बूलं समर्पयामि वरुणाग्रमः सर्वोपचारान् समर्पयामि। विश्वक्सेनं चतुर्बाहुं शङ्खचक्रसमन्वितं जगापतिं शृङ्गकेतुं सुपुष्परदवाहनं त्वमाग्नेयोगस्मातिजामहे त्वा विश्वे सदात्तं मगितो अनुशम्भो वैराजन्ते सुकृतिस्तां तैषामधीशोपदानामनादिः यामेषस्तां निगदां दधातु। पद्माकारमण्डले ॐ शक्तिरमवाहयामि शान्तमवाहयामि हरमवाहयामि अमितमवाहयामि नित्यानवायनमवाहयामि तत्पत्नीं सूत्रवतीमवाहयामि वामे जगामवाहयामि विश्वक्सेनाग्रमः इदमासनं विश्वक्सेनाग्रमः पाद्यं समर्पयामि यज्ञं समर्पयामि आचमनीयं समर्पयामि विश्वक्सेनाग्रमः पुण्यपुष्पैः पूजयामि विश्वक्सेनाग्रमः गृहोपहारं निवेदयामि ताम्बूलं समर्पयामि सर्वोपचारान् समर्पयामि। भवत्प्रणज्ञातः सुपुण्याहं वा चिकित्से। वाच्यतां सुपुण्याहं करोमि कुरुष्व वसुत प्राक्षितम् अस्तु प्रजापति प्रगतां प्रगतां भगवान् प्रजापतिः साम्यन्तघोराणि साम्यन्तपापाणि साम्यन्त्वादीतयः शुभानि वर्धन्तां वर्धन्तां शुभानि साम्यन्तघोराणि साम्यन्तपापाणि साम्यन्त्वादीतयः शुभानि वर्धन्तां वर्धन्तां शुभानि साम्यन्तघोराणि साम्यन्तपापाणि साम्यन्त्वादीतयः शुभानि वर्धन्तां वर्धन्तां शुभानि। अतो देवा अवन्तनागता विष्णुविचक्रमे पृथिव्या सतताभिः यदं विष्णुविचक्रमे त्रेधानि ददे पदं समोढमस्य वाकं स्वरे त्रीणि पदा विचक्रमे विष्णुर्गोपा अदाभ्यः स्तो धर्माणि धारयन् विष्णोः कर्माणि पश्यति गतावतानि वस्पसे इन्द्रस्य गज्जस्सखा तद्विष्णोः परमं पदकं सदा पश्यन्ति सूरयः दिवि वचक्षुरागतं तद्विप्रासाय पण्डिवो जाग्रवाकं पश्यविन्दते विष्णोर्यत्परमं पदं भद्रं कन्नेभिः शृणुयाम देवा भद्रं पश्येमाक्षभुजत्राः स्थिरैरङ्गैः सुष्ठुवागं दस्तनोभिर्विषेमदेवगितं यदागहो पदमिण्डसरदो अन्ति देवागत्राणश्चक्राजरसं तनूनां पुत्रासो यत्र पितरो भवन्ति मानो मद्या क्रीडता गर्गन्तोः अदत्यन्तरिक्षमदर्माता स पिता स पुत्रः विश्वे देवा अतिपञ्चजना जरदत्तं यत्पुण्यं नक्षत्रं तद्वेदविषं यदा वै सूर्यवदेति अदनक्षत्रं नगति यावत् सौर्यो गच्छेत् यत्र गण्यं पश्येत् तावत् गुरुवितगत्कारी स्यात् पुण्यः एव कुरुते प्राणानागम्याम् अस्यां भूतो श्रीनिवासमनः वैवाकमहोत्सकर्माङ्गम् पुण्याकृणि पुण्यां भवन्तो ब्रुवन्तो पुण्याङ्क्रमणोऽस्तु पुण्यां भवन्तो ब्रुवन्तो पुण्याङ्क्रमणोऽस्तु पुण्याः भवन्तो ब्रुवन्तो पुण्याहङ्क्रमणोऽस्तु। स्वस्ति न इन्द्रो रुद्रस्वस्ति न पूषा विश्ववेदाः स्वस्ति नस्तार्क्ष्योऽरिष्टनेमि स्वस्ति नो बृहस्पति ददातु प्राणानागम्य अस्यां भूतौ श्रीनिवासमनः वैवाकमहोत्सकर्माङ्गम् पुण्याकृणि पुण्यामस्ति भवन्तो ब्रुवन्तो क्रमणे स्वस्ति पुण्यामस्ति भवन्तो ब्रुवन्तो क्रमणे स्वस्ति पुण्यामस्ति भवन्तो ब्रुवन्तो क्रमणे स्वस्ति। हृद्यास्पहव्यैर्नमसो मसद्य मित्रं देवं मित्रसेगन्नोऽस्तु अनुराधान् अविषा वर्धयन्तः तदञ्जीवमसरतस्य वीराः प्राणानागम्य अस्यां भूतौ श्रीनिवासमनः वैवाकमहोत्सकर्माङ्गम् पुण्याकृणि पुण्याहं वर्धिं भवन्तो ब्रुवन्तो कर्मर्जितां पुण्याहं वर्धिं भवन्तो ब्रुवन्तो कर्मर्जितां पुण्याहं वर्धिं भवन्तो ब्रुवन्तो कर्मर्जितां वृद्धिः समृद्धिः पुण्याहं समृद्धिः आपोगिष्टामयोपवस्थानभूर्जयधातना आपो जनयदातनः पवमानः सुवर्जनः पवित्रनिदर्शनिः यः पोता सपनात्मां पुनन्तमादेव जनाः पुनन्तवनबोधिका पुनन्त विश्व आगमः यतवेद पवित्रपदे पवित्रेण पुनाहिमां शुक्रणिदेवतीच्यत अग्ने कृत्वा क्रतो कुम्भृणो यत्ते पवित्रमक्षुषि अग्नैवतमन्तरां ब्रह्मतेन पुनीमहे उभाभ्यां देवसवितः पवित्रेण सवेण च इदं ब्रह्म पुनीमहे वैश्वदेवी पुनति दैव्याघात् यस्यै भक्वे स्तनवो वेतपृष्टाः तगावसमाद्येषु वयज्ञस्यापदगौरगीणां वैश्वानरोऽसब्रह्मापणात् वातप्राणेने शिरोमयो भोः या वा पृथिवीपकसापगोभिः हृतावरी यज्ञके मा पुनीतां भगद्भिः वरजष्टैर्देवन्नभिः आग्ने दक्षैः पुनाहिमां येन देवा अपुणतां येनापो दिव्यङ्गसः तेन दिव्येन ब्रह्मणा इदं ब्रह्म पुनीमहे यः पावमाणेरद्येति विसम्प्रतकम्बसं सर्वकं सबूतमश्नाति सहितं मातरिष्मणा आवमानीर्यो हत्येति विसम्प्रतकम्बसं तस्मै सरस्वती दुहे क्षीरकं तत्प्रमदोदकम् अवमानी स्वस्यगणे हृदगागे पयस्वती विसम्प्रतोर्सः ब्राह्मणे शमृतकं पदम् अवमाने दिशन्तरः इमं लोकमद अमं कामान् समर्थयन्तनः देवे देवैः समावृताः अवमाने स्वस्यगणे हृदगाहे कृतश्चनः संवृतोर्सः ब्राह्मणे शमृतकं पदं येन देवा पवित्रेण आत्मानं पुणते सदा तेन सहस्रधारेण अवमान्यपुणन्तमां प्राजापत्यं पवित्रं यतोऽद्यामकं हिरण्मयं तेन ब्रह्मविदाभयं पूतं ब्रह्म पडीमहे इन्द्रस्य नीति सगमा पुनातो सोमस्वस्त्यावरुणः समीच्या यमो राजा प्रणविप्रणतमान् तद्वेदामोर्जगन्त्या पुनातो तच्छम्यो रावणीमहे गातुं विज्ञागा गातुं विज्ञपतगे दैवी स्वस्तिरस्तनः स्वस्तिर्मानुषेभ्यः ऊर्ध्वं जिगातबेढजं षण्णो अस्तु द्विपदे चतुष्पदे ॐ शान्तिः शान्तिः शान्तिः। प्राच्यां देवार्तसो मार्जगन्तां दक्षिणागां दिशिमाषाः पितरो मार्जगन्तां प्रतीच्यां दिशिगृहा प्रसवो मार्जगन्तामदीच्यां। स्वस्तिस्यापवोषधगो वनस्पतगो मार्जगन्तामूर्ध्वायाम् यज्ञः संवत्सरो यज्ञपधर्मार्जगन्ताम् अदोदरादरेर्नाघेभ्यो मार्जगन्ताम् अनोरणीयान् मगतो महीयानात्मा गुहायाम् निगतोऽस्य जन्तोः तमक्रतुं पश्यति वीतशोको धातुः प्रसादात् तगिमानमीशम् सप्त प्राणा प्रवन्ति तस्मात् सप्ताचितः समिदः सप्त जिह्वा सप्त इमे लोका इहृचरन्ति प्राणा गुहासकाम् निगताः सप्त सप्ताम् अतः समुद्रा गर्गस्य सर्वेऽस्मान् छन्दन्ते सिन्धवः सर्वरूपाः अतश्च विश्वामोषधगौरसाश्च येनैषभूतस्तिष्ठत्यन्तरात्मा ब्रह्मा देवानां पृथिवीकवीनां षर्विप्राणां महिषो मृगाणां सेना गृध्रा नागस्वधर्वणा नागं सह पवित्रमर्त्ये वरुणागर्भः विश्वक्सेनागर्भः पुनः पाद्यं पुनर्ज्ञं पुनराचमनीयं समर्पयामि यथासुखं यथाश्रमदृष्टाभयां समरार्थं क्षेमाय पुनरागमनाय च। ಹರೇ ಶ್ರೀನಿವಾಸ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ. ಕಲ್ಯಾಣಾದ್ಭುತಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನೇ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ. ಸ್ವಾಮಿಯ ದಿವ್ಯವಾಗಿರ್ತಕ್ಕಂತಹ ಉತ್ಸವ, ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮ ಭೂವೈಕುಂಠವೆಂದು ಪ್ರಸಿದ್ಧಿಯನ್ನು ಪಡೆದಂತಹ ಕ್ಷೇತ್ರ ತಿರುಮಲ ಕ್ಷೇತ್ರ. ಆ ತಿರುಮಲ ಕ್ಷೇತ್ರದಲ್ಲಿ ನಡೀತಾ ಇರುವಂತಹ ಕಾರ್ಯಕ್ರಮದ ಪ್ರತ್ಯಕ್ಷ ಪ್ರಸಾರವನ್ನು ಶ್ರೀ ವೆಂಕಟೇಶ್ವರ ಭಕ್ತಿ ವಾಹಿನಿಯವರು ಬಹಳ ಸೌಹಾರ್ದತೆಯಿಂದ ನಮ್ಮೆಲ್ಲರೊಂದಿಗೆ ಹಂಚಿಕೊಳ್ತಾ ಇದ್ದಾರೆ. ನಾವೆಲ್ಲರೂ ಕೂಡ ಪುಣ್ಯಪ್ರದವಾದ ಈ ಕಾರ್ಯಕ್ರಮದಲ್ಲಿ ಭಾಗಿಗಳಾಗ್ತಾ ಇದ್ದೇವೆ, ಭಗವಂತನ ಪರಮಾನುಗ್ರಹಕ್ಕೆ ಪಾತ್ರರಾಗ್ತಾ ಇದ್ದೇವೆ. ಅರ್ಚಕ ವರೇಣ್ಯರು ಮೊಟ್ಟ ಮೊದಲಿಗೆ ಯಾರ್ಯಾರು ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡಿದ್ದಾರೋ ಅವರೆಲ್ಲರಿಂದಲೂ ಕೂಡ ಸಂಕಲ್ಪವನ್ನು ಮಾಡಿಸಿದ್ದಾರೆ. ಸಂಕಲ್ಪವನ್ನು ಮಾಡಿದ ನಂತರದಲ್ಲಿ ಶುದ್ಧಿ ಪುಣ್ಯಾಹ ವಾಚನ ಕಾರ್ಯಕ್ರಮ, ನಿರ್ವಿಘ್ನ ಪರಿಸಮಾಪ್ತಿಗಾಗಿ ವಿನಾಯಕನ ಪೂಜೆಯ ಪರ್ಯಾಯವಾಗಿ ವಿಶ್ವಕ್ಸೇನ ಆರಾಧನೆಯನ್ನು ಮಾಡುತ್ತಾ ಸ್ಥಳ ಶುದ್ಧಿ, ವಾತಾವರಣ ಶುದ್ಧಿ, ದ್ರವ್ಯ ಶುದ್ಧಿ, ಆತ್ಮಶುದ್ಧಿ, ಮನಃಶುದ್ಧಿಯನ್ನು ಸಂಪಾದಿಸಿಕೊಡುವ ಶುದ್ಧಿ ಪುಣ್ಯಾಹ ವಾಚನೆ ಅಥವಾ ಸ್ವಸ್ತಿ ಪುಣ್ಯಾಹ ವಾಚನ ಅನ್ನುವ ಕಾರ್ಯಕ್ರಮವನ್ನು ಅರ್ಚಕ ವರೇರ್ಯರು ಪೂರ್ಣಗೊಳಿಸಿ ನಂತರದಲ್ಲಿ ವಿವಾಹ ವೇದಿಕೆ ಎಡಮೂಲೆಯಲ್ಲೊಂದು ಸಣ್ಣ ವೇದಿಕೆ, ಆ ಸಣ್ಣ ವೇದಿಕೆಯ ಮೇಲೆ 5 ಮಣ್ಣಿನ ಪಾತ್ರೆಗಳನ್ನಿರಿಸಿ ಶುದ್ಧೋದಕದಿಂದ ಪ್ರೋಕ್ಷಣೆಯನ್ನು ಮಾಡಿ, ಆ ಪಾತ್ರೆಗಳ ಪ್ರೋಕ್ಷಣೆಯನ್ನು ಮಾಡಿ ಅದರ ಮೇಲೆ ಪತ್ರಗಳನ್ನು, ತುಳಸಿ ದಳಗಳನ್ನು ಅರ್ಪಿಸಿ ಈಗ ನವಧಾನ್ಯಗಳನ್ನು ಸಮರ್ಪಣೆ ಮಾಡುತ್ತಾರೆ. ಆಚ್ಛಾದಕ ರೂಪೇಣ ಪುನಃ ಪತ್ರ ಪುಷ್ಪ ಫಲ ತೋಯಾದಿಗಳನ್ನರ್ಪಿಸುತ್ತಾ ಪತ್ರಂ ಪುಷ್ಪಂ ಫಲಂ ತೋಯಂ ಯೋ ಮೇ ಭಕ್ತ್ಯಾ ಪ್ರಯಚ್ಛತಿ, ಭಕ್ತಿಯಿಂದ ಪತ್ರ ಪುಷ್ಪ ಫಲ ತೋಯಾದಿಗಳನ್ನು ಯಾರು ಅರ್ಪಿಸುತ್ತಾರೋ ನಾನು ಅವರು ಅರ್ಪಿಸಿರ್ತಕ್ಕಂತಹ ವಸ್ತುಗಳನ್ನು ನೋಡುವುದಲ್ಲ, ಆ ಅರ್ಪಿಸುವಾಗ ಅವರ ಮನಸ್ಸಿನ ಭಾವನೆಯನ್ನು, ಭಕ್ತಿಯನ್ನು ನಾನು ವೀಕ್ಷಿಸುತ್ತೇನೆ, ಅದನ್ನು ನೋಡ್ತೇನೆ, ಅದೇ ಮಾಪಕ ಅನ್ನುವಂತಹ ವಿಚಾರವನ್ನು ತಿಳಿಸ್ತಕ್ಕಂತಹದ್ದು. ಅಂತಹ ಭಕ್ತಿಗೆ ತುಷ್ಟನಾದ ಆ ಸ್ವಾಮಿ ಭಕ್ತ ಅಪರಾಧ ಸಹಿಷ್ಣು ಆಗಿ ಭಕ್ತ ಪರಾಧೀನನಾಗ್ತಕ್ಕಂಥವನಾಗ್ತಾನೆ. ಸರ್ವತಂತ್ರ ಸ್ವತಂತ್ರನಾದಂತಹ ಆ ಸ್ವಾಮಿ ಕರುಣಾಳು ಆಗಿದ್ದಾನೆ. ಅಂತಹ ಸ್ವಾಮಿಯ ದಿವ್ಯವಾಗಿರತಕ್ಕಂತಹ ಕರುಣಾ ಕಟಾಕ್ಷವನ್ನು ಪ್ರಾರ್ಥಿಸುತ್ತಾ ಶ್ರೀದೇವಿಯಮ್ಮನವರು ಸ್ವಾಮಿಯ ಸೇವೆಯಲ್ಲಿ ಸರ್ವದಾ ತೊಡಗಿರುತ್ತಾರೆ. ಅಂತಹ ತಾಯಿಯದ್ದೇ ಮತ್ತೊಂದು ರೂಪ ಭೂದೇವಿಯಮ್ಮನವರು. ಇವರೀರ್ವರನ್ನು ಕೂಡ ಒಂದು ಸಿಂಹಾಸನದಲ್ಲಿ ಕುಳ್ಳಿರಿಸಿ ಮತ್ತೊಂದು ಸಿಂಹಾಸನದಲ್ಲಿ ಸ್ವಾಮಿ ವಿರಾಜಿಸುತ್ತಾ ವೈಖಾನಸ ಆಗಮ ಹೇಳಿದ ವಿಧಿವಿಧಾನಗಳನ್ನನುಸರಿಸುತ್ತಾ ಅರ್ಚಕರಿಂದ ವಿಶೇಷವಾದ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮವನ್ನು ಲೋಕ ಕಲ್ಯಾಣಾರ್ಥವಾಗಿ ಪಡೆದುಕೊಳ್ತಾ ಇರತಕ್ಕಂತಹ ಶುಭ ಸಂದರ್ಭ ಇದು. ಇಂತಹ ಶುಭ ಸಂದರ್ಭದಲ್ಲಿ ಸದ್ಯೋ ಅಂಕುರಾರ್ಪಣೆ ಅನ್ನುವ ಕೈಂಕರ್ಯ ಪರಿಪೂರ್ಣವಾಗ್ತಾ ಇದೆ. ಸದ್ಯೋ ಅಂಕುರಾರ್ಪಣೆಯ ನಂತರದಲ್ಲಿ ಅಗ್ನಿ ಪ್ರತಿಷ್ಠೆ ಅನ್ನುವಂತಹ ಕಾರ್ಯಕ್ರಮಕ್ಕಿಂತ ಪೂರ್ವವಾಗಿ ರಕ್ಷಾಬಂಧನ ಅನ್ನುವಂತಹ ಕೈಂಕರ್ಯವನ್ನು ನೆರವೇರಿಸಿಕೊಡುತ್ತಾರೆ. ಪ್ರತಿಸರಬಂಧನ ಪೂಜೆ, ವಿವಾಹ ಕಂಕಣ ಧಾರಣೆ, ವಿವಾಹ ದೀಕ್ಷೆ ಹೀಗೆ ಅನೇಕ ಹೆಸರುಗಳಿಂದ ಪ್ರಖ್ಯಾತಿಯನ್ನು ಪಡೆದಿದೆ. ಇಂತಹ ಸರ್ವಶ್ರೇಷ್ಠವಾದಂತಹ ಸ್ವಾಮಿಯ ಕಲ್ಯಾಣೋತ್ಸವದಲ್ಲಿ ಬಹಳ ಮುಖ್ಯವಾಗಿರತಕ್ಕಂತಹ ಘಟ್ಟ ಅಗ್ನಿ ಪ್ರತಿಷ್ಠೆ ಅನ್ನುವಂತಹದ್ದು, ಅಗ್ನಿಯನ್ನು ಸಾಕ್ಷಿಯನ್ನಾಗಿ ಮಾಡಿಕೊಂಡು ಎಲ್ಲವನ್ನು ನಡೆಸ್ತಕ್ಕಂತಹದ್ದು. ಆ ಕಾರ್ಯಕ್ರಮಕ್ಕಿಂತ ಪೂರ್ವದಲ್ಲಿಯೇ ಸಂಕಲ್ಪವನ್ನು ಮಾಡ್ತಾ ಇದ್ದಾರೆ ರಕ್ಷಾಬಂಧನ ಕೈಂಕರ್ಯಕ್ಕಾಗಿ. ಆ ಕಂಕಣ ಧಾರಣ ಮಹೋತ್ಸವವನ್ನು ವೀಕ್ಷಿಸಿ ನಾವೆಲ್ಲರೂ ಕೂಡ ಕೃತಕೃತ್ಯರಾಗೋಣ. ನಾಗರಾಜನ ತೆಂಗಿನಕಾಯಿಯ ಮೇಲೆ 4 ದಾರಗಳನ್ನಿರಿಸಿ ಅಭಿಮಂತ್ರಿಸುವಂತಹದ್ದು, ನಾಗರಾಜನನ್ನು, ಅನಂತನನ್ನು, ವಾಸುಕಿಯನ್ನು, ಸಹಸ್ರಶೀರ್ಷನನ್ನು ಆಹ್ವಾನಿಸುವಂತಹದ್ದು ಮಂತ್ರಗಳನ್ನು ಕೇಳಿ ಕೃತಕೃತ್ಯರಾಗೋಣ. ನಾಗರಾಜಮವಾಹಯಾಮಿ ಶೇಷಾಗ್ರಮಃ ಇದಮಾಸನಂ ಶೇಷಾಗ್ರಮಃ ಪಾದ್ಯಂ ಸಮರ್ಪಯಾಮಿ, ಯಜ್ಞಂ ಸಮರ್ಪಯಾಮಿ, ಆಚಮನೀಯಂ ಸಮರ್ಪಯಾಮಿ, ಶೇಷಾಗ್ರಮಃ ಪುಣ್ಯಪುಷ್ಪೈಃ ಪೂಜಯಾಮಿ, ಶೇಷಾಗ್ರಮಃ ಗುಡೋಪಹಾರಣ ವೇದಯಾಮಿ, ತಾಂಬೂಲಂ ಸಮರ್ಪಯಾಮಿ, ಸರ್ವೋಪಚಾರಾನ್ ಸಮರ್ಪಯಾಮಿ. ಓಂ ಸ್ವಸ್ತಿನಾಮೀತಾಮಸ್ಸು ನಾಭಗ ಸ್ವಸ್ತಿ ದೇವೇಂದ್ರ ನರ್ವಣಃ ಸ್ವಸ್ತಿ ಭೂಷಾ ಅಸುರ ಸ್ವಸ್ತಿ ಜ್ಞಾವಾ ಪೃಥಿವೀಸು ಚೇತನಾ ಸ್ವಸ್ತಗೆ ವಯಪ್ರವಾಮಹೇ ಸಮಂ ವಸ್ತಭುವನಸ್ಯ ಗಸ್ಪತಿಃ ಬೃಹಸ್ಪತಿಂ ಸರ್ವಗಣಂ ಸ್ವಸ್ತಗೆ ಅಸ್ತಗ ಆದಿತ್ಯಾಸೋ ಭವಂತನಃ ವಿಶ್ವೇ ದೇವಾನೋ ಅದ್ಯ ಸ್ವಸ್ತಗೆ ವೈಸ್ವಾನರ ವಸುರಗ್ನಿ ಸ್ವಸ್ತಗೆ ದೇವಾ ಅವಂತ್ರಭವ ಸ್ವಸ್ತಗೆ ಸ್ವಸ್ತನೋ ರುದ್ರಪಾತ್ರಂಹಾಸಃ ಸ್ವಸ್ತಿ ಮಿತ್ರಾವರುಣಾ ಸ್ವಸ್ತಿಪತ್ಯೇ ರೇವತಿ ಸ್ವಸ್ತಿ ನಗೀಂದ್ರಶ್ಚಾಗ್ನಿಶ್ಚ ಸ್ವಸ್ತಿ ನ ಆದಿತೆ ಕೃತಿ ಸ್ವಸ್ತಿ ಪಂಥಾಮನುಸರೇಮ ಸೂರ್ಯ ಚಂದ್ರಮಸಾ ಆವಿವ ಪುನರ್ದದಾಗ್ನತಾ ಜಾನತಾ ಸಂಗಮೇಮಹಿ ಸ್ವಸ್ತಗನಂತಾರಿಕ್ಷಮರಿಷ್ಣೇ ಮಹದ್ಭೂतं ವಾಗಸಂ ದೇವತಾನಾम् असुरग्नमिन्दसकं समत्स बृहद्य सोणामिवारुहेम अं होम च माङ्गिरसङ्गयं च स्वस्त्यात्रेयं मनसा च तार्क्षं प्रयतमानिः शरणं प्रपद्ये स्वस्तिदं भावे शुभगन्नो अस्तु शुभगं शुभम्। ಹರೇ ಶ್ರೀನಿವಾಸ ಪ್ರೇತಪಾಣಿ ಶರಣಂ ಪ್ರಪದ್ಯೆ ಸ್ವಸ್ತಿ ಶುಭಗಂ ಅಸ್ತು ಎಂಬುದಾಗಿ ಲೋಕಕ್ಕೆಲ್ಲ ಶುಭವನ್ನು ಪ್ರಾರ್ಥಿಸುತ್ತಾ ಅರ್ಚಕ ವರೇಣ್ಯರು ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕನ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮವನ್ನು ನೆರವೇರಿಸಿಕೊಡುತ್ತಿದ್ದಾರೆ. ಅರ್ಚಕ ವರೇಣ್ಯರು ಸ್ವಾಮಿಯ ಪಾದಪದ್ಮಗಳನ್ನು ಭಜಿಸುತ್ತಾ ನಮಿಸುತ್ತಾ ವಿಶೇಷವಾಗಿ ಸ್ವಾಮಿಯಲ್ಲಿ ಪ್ರಾರ್ಥನೆಯನ್ನು ಸಲ್ಲಿಸುತ್ತಿದ್ದಾರೆ. ಲೋಕ ಸಮಸ್ತ ಸುಖಿನೋ ಭವಂತು, ಲೋಕವೆಲ್ಲವೂ ಕೂಡ ಸುಭಿಕ್ಷೆಯಿಂದಿರಲಿ, ಸ್ವಾಮಿಯ ಪರಮಾನುಗ್ರಹ ನಮ್ಮೆಲ್ಲರ ಮೇಲೆ ಸರ್ವದಾ ಇರಲಿ ಎಂಬುದಾಗಿ ಆ ಸ್ವಾಮಿಯ ದಿವ್ಯವಾಗಿರ್ತಕ್ಕಂತಹ ಕರುಣೆಯನ್ನು ಪ್ರಾರ್ಥಿಸುತ್ತಾ ನಾವೆಲ್ಲರೂ ಕೂಡ ವಿಶಿಷ್ಟವಾದಂತಹ ಸ್ವಾಮಿಯ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡು ಧನ್ಯರಾಗೋಣ. ಇಕೋ ನೋಡೆ ರಂಗನಾಥನ ಚಿಕ್ಕ ಪಾದವ ಸಿಕ್ಕಿತೋ ಶ್ರೀ ಲಕ್ಷ್ಮೀಪತಿಯ ದಿವ್ಯ ಪಾದವ ಎಂಬುದಾಗಿ ಸ್ವಾಮಿಯ ಪಾದಪದ್ಮಗಳನ್ನು ಅರ್ಚಕ ವರೇಣ್ಯರು ನಮಿಸುತ್ತಾ ಭಜಿಸುತ್ತಾ ವಿಶೇಷವಾಗಿ ಪ್ರಾರ್ಥಿಸುತ್ತಿದ್ದಾರೆ. ಸ್ವಾಮಿಯ ಚಿಕ್ಕ ಪಾದವನ್ನು ನೋಡ್ತಾ ಇದ್ದಾರೆ. ಲಕ್ಷ್ಮೀಪತಿಯ ದಿವ್ಯವಾಗಿರ್ತಕ್ಕಂತಹ ಪಾದ ಇದಾಗಿದೆ. ಶಂಖಚಕ್ರ ಗದಾ ಪದ್ಮ ಅಂಕಿತ ಪಾದವ ಅಂಕುಶ ಕುಲಿಶ ಧ್ವಜ ರೇಖಾ ಅಂಕಿತ ಪಾದವ ಪಂಕಜಾಸನನ ಹೃದಯದಲ್ಲಿ ನಲಿವ ಪಾದವ ಸಂಕಟಹರಣ ವೆಂಕಟೇಶನ ದಿವ್ಯ ಪಾದವ ಇಕ್ಕೋ ನೋಡೆ ರಂಗನಾಥನ ಚಿಕ್ಕ ಪಾದವ. ಸ್ವಾಮಿಯ ಪುಟ್ಟವಾದಂತಹ ಪಾದಗಳನ್ನು ನಾವು ಆಶ್ರಯಿಸಿದ್ದೇವೆ. ಶ್ರೀ ವೆಂಕಟೇಶ ಚರಣೌ ಶರಣಂ ಪ್ರಪದ್ಯೆ. ಸ್ವಾಮಿಯ ಪಾದಪದ್ಮಗಳನ್ನು ನಾವು ಶರಣು ಹೊಂದುತ್ತಾ ಇದ್ದೇವೆ. ಶಂಖಚಕ್ರ ಗದಾ ಪದ್ಮಗಳಿಂದ ಅಂಕಿತವಾದಂತಹದ್ದು ಆ ಪಾದ. ಅಂಕುಶ ಕುಲಿಶ ಧ್ವಜರೇಖಾ ಇವುಗಳಿಂದಲೂ ಕೂಡ ವಿರಾಜಮಾನವಾಗಿರುವಂತಹದ್ದು. ಪಂಕಜಾಸನನಾದಂತಹ ಬ್ರಹ್ಮನ ಹೃದಯದಲ್ಲಿ ಸರ್ವದಾ ನಲಿಯುವಂತಹ ಪಾದ. ಆ ಎಲ್ಲ ಭಕ್ತರ ಸಂಕಟಗಳನ್ನು ಹರಣ ಮಾಡುವಂತಹ ವೆಂಕಟೇಶನ ದಿವ್ಯವಾದಂತಹ ಪಾದಪದ್ಮಗಳನ್ನು ಭಜಿಸುತ್ತಾ ಭಕ್ತರಾದ ನಾವೆಲ್ಲರೂ ಕೂಡ ಸ್ವಾಮಿಯ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮದಲ್ಲಿ ಭಾಗಿಗಳಾಗ್ತಾ ಇದ್ದೇವೆ. ಲಲನೆ ಲಕ್ಷ್ಮೀ ಅಂಕದಲ್ಲಿ ನಲಿಯುವ ಪಾದವ ಜಲಜಾಸನನ ಅಭೀಷ್ಟವೆಲ್ಲ ಸಲಿಸುವ ಪಾದವ ಮಲ್ಲರ ಗೆಲಿದು ಕಂಸಾಸುರನ ಕೊಂದ ಪಾದವ ಬಲಿಯ ಮೆಟ್ಟಿ ಭಾಗೀರಥಿಯ ಪಡೆದ ಪಾದವ. ಲಕ್ಷ್ಮಿಯ ಅಂಕದಲ್ಲಿ ಸರ್ವದಾ ನಲಿಯುವಂತಹ ಪಾದ ಅಂದರೆ ತಾಯಿ ಸ್ವಾಮಿಯ ಪಾದ ವಹನವನ್ನು ಮಾಡ್ತಾ ಇರ್ತಾಳೆ, ಸ್ವಾಮಿಯ ಕಾಲನ್ನು ಒತ್ತುತ್ತಾ ಇರ್ತಾಳೆ. ತನ್ನ ತೊಡೆಯ ಮೇಲೆ ಆ ಸ್ವಾಮಿಯ ಪಾದಗಳನ್ನು ಇರಿಸಿಕೊಂಡು ಮೃದುವಾಗಿ ಒತ್ತುತ್ತಾ ಪಾದಸೇವನ ರೂಪವಾದಂತಹ ಭಕ್ತಿಯನ್ನು ವಿಶೇಷವಾಗಿ ಮಾಡುತ್ತಾ ಲೋಕದಲ್ಲಿ ಪ್ರಖ್ಯಾತಿಯನ್ನು ಪಡೆದಿದ್ದಾಳೆ. ಅದನ್ನು ಹೇಳ್ತಾ ಇದ್ದಾರೆ. ಲಲನೆ ಲಕ್ಷ್ಮೀ ಅಂಕದಲ್ಲಿ ನಲಿಯುವ ಪಾದವ ಎಂಬುದಾಗಿ. ಜಲಜಾಸನ ಅಂದರೆ ಜಲಜ ಅಂದರೆ ಕಮಲ, ಕಮಲವನ್ನೇ ಆಸನವನ್ನಾಗಿ ಉಳ್ಳಂಥವನು, ಕಮಲ ಆಸನವಾಗಿ ಉಳ್ಳಂಥವನು ಯಾರು? ಬ್ರಹ್ಮ. ಆ ಬ್ರಹ್ಮನ ಅಭೀಷ್ಟಗಳನ್ನೆಲ್ಲವನ್ನು ಕೂಡ ಪೂರ್ಣಗೊಳಿಸುವಂತಹದ್ದು ಸ್ವಾಮಿಯ ದಿವ್ಯವಾದಂತಹ ಪಾದ. ಮಲ್ಲರು ಯಾರಿದ್ದಾರೆ ಆ ಮಲ್ಲರನ್ನೆಲ್ಲರನ್ನು ಕೂಡ ಗೆಲಿದು ಕಂಸಾಸುರನನ್ನು ಕೊಂದಂತಹ ಪಾದ ಆ ಸ್ವಾಮಿಯ ವೆಂಕಟೇಶ್ವರನ ಶ್ರೀಕೃಷ್ಣನ ಪಾದ. ಬಲಿಯನ್ನು ಮೆಟ್ಟಿ ಅವನನ್ನು ಪಾತಾಳಕ್ಕೆ ಕಳುಹಿಸಿ ತದನಂತರ ಭಾಗೀರಥಿಯನ್ನು ಪಡೆದಿರ್ತಕ್ಕಂತಹ ಪಾದ ತ್ರಿವಿಕ್ರಮ ರೂಪದಿಂದ ಬ್ರಹ್ಮಾಂಡದ ಮೇಲ್ಭಾಗದ ಸ್ಪರ್ಶ ಮಾತ್ರದಿಂದಲೇ ಬ್ರಹ್ಮಾಂಡ ಒಡೆಯುತ್ತದೆ. ಬ್ರಹ್ಮಾಂಡ ಒಡೆದಾಗ ಹೊರಗಡೆ ಇರತಕ್ಕಂತಹ ನೀರು ಆ ಸ್ವಾಮಿಯ ಹೆಬ್ಬೆರಳಿನ ಸ್ಪರ್ಶದಿಂದ ಒಡೆಯತಕ್ಕಂತಹದ್ದು, ಅಲ್ಲಿಂದ ಉದ್ಭವಿಸಿರತಕ್ಕಂತಹದ್ದು ಗಂಗೆ. ಭಾಗೀರಥಿ ಭಗೀರಥನ ಪ್ರಯತ್ನದಿಂದ ಭೂಲೋಕಕ್ಕೆ ಬಂದಿರುವಂತಹದ್ದಾಗಿದೆ. ತದನಂತರ ಅದೇ ಪಾತಾಳಕ್ಕೂ ಕೂಡ ಹೋಗಿ ತ್ರಿಪಥಗ ಎಂಬತಕ್ಕಂತಹ ಹೆಸರಿನಿಂದಲೂ ಕೂಡ ಲೋಕದಲ್ಲಿ ಪ್ರಸಿದ್ಧಿಯನ್ನು ಪಡೆದಿದೆ. ಅಂತಹ ಭಾಗೀರಥಿಯನ್ನು ಪಡೆದಿರತಕ್ಕಂತಹ ಪಾದ, ಅಂತಹ ದಿವ್ಯವಾದಂತಹ ಪಾದವನ್ನು ಭಕ್ತರಾದ ನಾವೆಲ್ಲರೂ ಕೂಡ ಆಶ್ರಯಿಸಿ ವಿಶೇಷವಾಗಿ ಸ್ವಾಮಿಯಲ್ಲಿ ಪ್ರಾರ್ಥನೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಬಂಡೆಯ ಬಾಲೆಯ ಮಾಡಿದ ಉದ್ದಂಡ ಪಾದವ, ಬಂಡೆಯಲ್ಲಿದ್ದ ಶಕಟಾಸುರನ ಒದ್ದ ಪಾದವ, ಬಂಡಿಯಲ್ಲಿರ್ತಕ್ಕಂತಹ ಶಕಟಾಸುರನನ್ನು ಒದ್ದಿರುವಂತಹದ್ದು, ಒದ್ದು ಸಂಹಾರ ಮಾಡಿರ್ತಕ್ಕಂತಹದ್ದು, ಬಂಡೆಯನ್ನು ಕಲ್ಲನ್ನು ಬಾಲೆಯನ್ನಾಗಿ ಮಾಡಿರ್ತಕ್ಕಂಥ ಅಹಲ್ಯೆಯ ಶಾಪ ವಿಮೋಚನೆಯನ್ನು ಮಾಡಿರ್ತಕ್ಕಂತಹದ್ದು ಉದ್ದಂಡವಾದಂತಹ ಪಾದ ಸ್ವಾಮಿಯ ಪಾದ. ಅಂಡಜ ಹನುಮರ ಭುಜದೊಳಪುವ ಪಾದವ, ಬ್ರಹ್ಮಾಂಡದ ವಿಶೇಷವಾಗಿರ್ತಕ್ಕಂತಹ ಅಂಡಜರಾದಂತಹ ಗರುಡ ದೇವರು ಮತ್ತು ಹನುಮಂತ ದೇವರು ಇವರಿರುವರ ಭುಜವನ್ನು ಯಾವಾಗಲೂ ಕೂಡ ಅಲಂಕರಿಸಿ ಇರತಕ್ಕಂತಹದ್ದು ಆ ಸ್ವಾಮಿಯ ಪಾದಗಳು. ಅಂತಹ ಅಂಡಜ ಹನುಮರ ಭುಜದೊಳುಪುವ ಪಾದವ ಕಂಡೇನ ಶ್ರೀರಂಗ ವಿಠಲನ ದಿವ್ಯ ಪಾದವ, ಸ್ವಾಮಿಯ ದಿವ್ಯವಾದಂತಹ ಪಾದಪದ್ಮಗಳನ್ನು ಇದು ನಾವು ಕಾಣ್ತಾ ಇದ್ದೇವೆ. ಅಂತಹ ಪಾದಪದ್ಮಗಳನ್ನು ಯಾವಾಗಲೂ ಭಜಿಸುವಂತಹ ಶ್ರೀದೇವಿಯನ್ನು ನಾವು ವೀಕ್ಷಿಸುತ್ತಿದ್ದೇವೆ. ತಾಯಿಯ ಎಡಗೈಗೆ ಕಂಕಣವನ್ನು ಕಟ್ಟುವ ದೃಶ್ಯವನ್ನು ವೀಕ್ಷಿಸಿದ್ದೇವೆ. ತಾಯಿಯದ್ದೇ ಮತ್ತೊಂದು ರೂಪ ಭೂದೇವಿ ಅಮ್ಮನವರು. ಅಂತಹ ಆ ಭೂದೇವಿ ಅಮ್ಮನವರ ಎಡಗೈಗೂ ಕೂಡ ಅರ್ಚಕ ವರೇಣ್ಯರು ಕಂಕಣವನ್ನು ಕಟ್ತಾ ಇದ್ದಾರೆ. ಸ್ವಾಮಿಯ ಬಲಗೈಗೆ ಕಂಕಣವನ್ನು ಕಟ್ಟಿದ ದೃಶ್ಯವನ್ನು ಕೂಡ ವೀಕ್ಷಿಸಿದ್ದೇವೆ. ಹೀಗೆ ಕಂಕಣ ಧಾರಣೆ, ವಿವಾಹ ದೀಕ್ಷೆ, ಪ್ರತಿಸರಬಂಧನ ಪೂಜೆ, ರಕ್ಷಾಬಂಧನ ಅನ್ನುವಂತಹ ಕೈಂಕರ್ಯವನ್ನು ಅತ್ಯಂತ ಭಕ್ತಿಯಿಂದ ಅರ್ಚಕ ವರೇಣ್ಯರು ನೆರವೇರಿಸಿಕೊಡುತ್ತಿದ್ದಾರೆ. ಸ್ವಾಮಿಯ ಸೇವೆಯಲ್ಲಿ ನಿರತರಾದಂತಹ ಅರ್ಚಕ ವರೇಣ್ಯರ ಬಲಗೈಗೂ ಕೂಡ ಪರಿಚಾರಕರು ಕಂಕಣವನ್ನು ಕಟ್ಟಲಿದ್ದಾರೆ. ಆ ರಕ್ಷಾಬಂಧನ ಕೈಂಕರ್ಯವನ್ನು ವೀಕ್ಷಿಸಿ ನಾವೆಲ್ಲರೂ ಕೂಡ ಕೃತಕೃತ್ಯರಾಗೋಣ, ಸ್ವಾಮಿಯ ಪರಮಾನುಗ್ರಹಕ್ಕೆ ಪಾತ್ರರಾಗೋಣ. ಹರೇ ಶ್ರೀನಿವಾಸ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ. ಭೂಷಣಕ್ಕೆ ಭೂಷಣ ಇದು ಭೂಷಣ ಶೇಷಗಿರಿಯ ವಾಸ ಶ್ರೀವರ ವೆಂಕಟೇಶ ಎಂಬುದಾಗಿ ಆ ವೆಂಕಟೇಶ್ವರನ ನಾಮಸ್ಮರಣೆಯನ್ನು ಮಾಡುತ್ತಾ ನಾಲಿಗೆಗೆ ಭೂಷಣ ಸ್ವಾಮಿಯ ನಾಮಸ್ಮರಣೆ ಅಂತ ಹೇಳ್ತಾ ಇದ್ದಾರೆ. ಅಂತಹ ನಾರಾಯಣನ ನಾಮವನ್ನು ನಾವು ಯಾವಾಗಲೂ ಕೂಡ ಜಪಿಸುತ್ತಾ ಕೃತಕೃತ್ಯರಾಗೋಣ. ಮುಂದಿನ ಕಾರ್ಯಕ್ರಮ ಅಗ್ನಿ ಪ್ರತಿಷ್ಠೆ ಅನ್ನುವಂತಹ ಕಾರ್ಯಕ್ರಮ. 33 ಕೋಟಿ ದೇವತೆಗಳ ಪ್ರತಿನಿಧಿಯಾಗಿ ಅಗ್ನಿಕುಂಡದಲ್ಲಿ ಅಗ್ನಿದೇವರ ಪ್ರತಿಷ್ಠೆಯನ್ನು ಮಾಡ್ತಾರೆ, ಮಂತ್ರಗಳನ್ನು ಉಚ್ಚರಿಸುತ್ತಾರೆ. ಆ ಮಂತ್ರಗಳನ್ನು ಕೇಳುತ್ತಾ ಸ್ವಾಮಿಯ ದಿವ್ಯವಾದಂತಹ ಉತ್ಸವದಲ್ಲಿ ಪಾಲ್ಗೊಂಡು ಧನ್ಯರಾಗೋಣ. ಹರೇ ಶ್ರೀನಿವಾಸ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ. ಆಧಾರಂ ಕರಿಷ್ಯೆ ವಾಂ ಏತೋನ್ವಿಂದ್ರಂ ಸ್ತವಾಮ ಶುದ್ಧಂ ಶುದ್ಧೇನ ಸಾಮ್ನಾ ಶುದ್ಧೈರುಕ್ತೈರ್ವಾ ವೃದ್ಧಾಂ ಸಂಶುದ್ಧ ಆಶೀರ್ವಾನ್ ನಮಸ್ತು ಇಂದ್ರ ಶುದ್ಧೋ ನ ಆವಿಃ ಶುದ್ಧ ಶುದ್ಧಾವಿರೂತಿಭಿಃ ಶುದ್ಧೋರಗಿನ್ವಿಧಾ ಆರ್ಯಾ ಶುದ್ಧೋ ಮಧ್ಯೆ ಸೌಮ್ಯಃ ಮಗಿ ದೇವಾದ್ರುಣಮಾಗಜಂತಾಂ ಮಯ್ಯಾಶೀರಸ್ತು ಮಗಿ ದೇವಹೂತಿಃ ದೈವ್ಯಾ ಹೋತಾರಾ ವೃಷಂತ ಪೂರ್ವೇರಿಷ್ಟಾಸ್ಯಾಮ ತನುವಾ ಸುವೀರಾः ಉದ್ಧನ್ಯಮಾನಮಸ್ಯ ಅಮೇದ್ಯಂ ಪಾಪ್ಮಾನಂ ಯಜಮಾನಸ್ಯ ಕಂತು ಶಿವಾನಶ್ಯಂತ ಪ್ರದರ್ಶನೋ ಮಾತಾ ಪೃಥಿವೀ ತೋಕಸಾತ ತತ್ಸವಿತುರ್ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ನ ಪ್ರಚೋದಯಾತ್. घृतप्रतीको घृतगणिरग्नैर्घृतैः समिद्धो घृतमस्यान्नं घृतप्रणस्वासहितो वहन्ति घृतं पिबन् सुविधाय क्षिदेवान् हरितेरमुण्यस्व हरितिरमुण्यस्व स्वस्तिरमुण्यस्व देवसवितः प्रसुमा तत्सवितुर्वरेण्यं भर्गो देवस्य धीमहि धियो न प्रचोदयात्. ब्रह्मजज्ञानं प्रथमं पुरस्तात् श्रीमतः सुरुचो वेनावः स बुध्न्यापमास्य विष्टाच्युतश्च अणुतश्चवः. ॐ ब्रह्माणमवाहयामि प्रजातिमवाहयामि हिरण्यगर्भमवाहयामि पितामहमवाहयामि ब्रह्मणे नमः. इदमासरं सोमो देनकं सोमो अर्वन्तमासकं सोमो वीरं कर्मण्यं ददातो साधन्यं विचत्यकं सवेयं पुतस्रण्यो ददाति तस्मै. वां सोममावाहयामि यज्ञाङ्गमवाहयामि इन्दुमवाहयामि चन्द्रमावाहयामि सोमागर्मः इदमासनं ब्रह्म सोमादिभ्यो नमः। पाद्यं समर्पयामि यज्ञं समर्पयामि याचमनीयं समर्पयामि ब्रह्म सोमादिभ्यो नमः। पुण्यपुष्पैः पूजयामि ब्रह्म सोमादिभ्यो नमः। गुडोपहारं निवेदयामि ताम्बूलं समर्पयामि सर्वोपचारान् समर्पयामि ब्रह्मन् प्रोक्षिष्यामि सोमं प्रोक्षिष्यामि प्रोक्षयज्ञं देवता वर्धयत्वन्नाकस्य पृष्ठे यजमानो वस्तु सप्तऋषीणाकं सुकृतां मित्रलोकस्तत्त्रेमाञ्चदेहि। ॐ प्रोक्ष पात्रादादाममाधाय पवित्रे स्तो वैष्णव्ये स्तो यज्ञे स्तो वायुपूते स्तो विष्णोर्मनसा पूते स्तो यज्ञस्य पावने स्तः दिवे त्वा अन्तरिक्षा गत्वा पृथिव्यै त्वा पोषा गत्वा आदित्यव्यञ्जनमसि पूर्णामृतं स्तृणामि पाठस्थं देवेभ्यः विष्णवे नमः। विष्णोस्तूपोऽसि इति प्राच्यां दक्षिणतो विष्णोस्तूपोऽसि उत्तरतो विष्णोस्तूपोऽसि पश्चिमतो विष्णोस्तूपोऽसि। विष्णुमवाहयां महाविष्णुमवाहयां सदा विष्णुमवाहयां व्याकरणमवाहयामि श्रुतासि घृतासि ध्रुवासि दारुणासि वानस्पत्यो देवेभ्यो छन्दस्वा पृथिव्यापो गृहीष्यामि को वा गृह्णात् स वा गृह्णात् ब्रह्मण्णव प्रणेष्यामि यजमानवाचं यच्छ सोमाप प्रणेष्यामि यजमानवाचं यच्छ प्रणययज्ञं देवता वर्धयत्तन्नाकस्य पृष्ठे यजमानो वस्तु सप्तऋषीणाकं सुकृतां मित्रलोकस्तत्त्रियमाणचदेहि। ॐ प्रणयत्सवप्रणयत्वापो देवी प्रणयं सकं साधिकिन्तनः को वो युनक्तु स वो युनक्तौ सम्मिषन्तां नृढपात्राणि देवगत्यागैः दक्षिणप्रणतो ब्राह्मेण तीर्थेन प्रदममाहयं ब्रह्मणमवाहयम् इन्द्रमवाहयम् अग्निमवाहयं सोममाहयम् अग्निमवाहयं सोममाहयामि अग्निशोमनवाहयं ब्रह्मणमवाहयम् इन्द्रमवाहयं सोनवाहयं मर्तमवाहयं रुद्रणवाहयामि आपो उपस्पस्या श्रीविष्णुमवाहयं बृहस्पतिमवाहयं मित्रमवाहयं मृडमवाहयम् आदित्यनवाहयम् अश्वरमवाहयं पूषणमवाहयामि कक्षमक्षे सोमवाहयामि औपासरिज्ञ विश्वान् देवान् सर्वदेवानामाहयामि आज्यपात्रे मुनेष्णपामि इन्द्राष्णपामि वसुभ्योष्णपामि मरुद्भ्योष्णपामि रुद्रेभ्योष्णपामि आपौपस्पृश्यां विष्णवे स्वामी बृहस्पतिष्णपामि मित्राय वरुणाय आदित्येभ्यो शृण्डपामि यस्भ्यां शृण्डपामि पूष्णे शृण्डपामि कक्षाय कक्षे सोमाय शृण्डपामि औपासरिज्ञाय शृण्डपामि स्वेभ्यो देवेभ्यो शृण्डपामि सर्वदेवेभ्यो शृण्डपामि आज्यं तत्प्रदर्शयामि श्रीं तत्प्रदर्शयामि अग्ने ज्योतिरसि सविदः स्वाहा अमृतमसि वारणमसि अन्तकं भक्षोऽन्तरिता अरातयः प्रत्युष्टकं रक्ष प्रत्युष्टा अरातयः चित्पतिस्थापनात् तच्छिद्रेण पवित्रेण वसः सूर्यस्य तस्य विस्वाहा वाक्पतिस्थापनात् तच्छिद्रेण पवित्रेण वसः सूर्यस्य तस्य विस्वाहा देवस्ता सवितापनात् तच्छिद्रेण पवित्रेण वसः सूर्यस्य तस्य विस्वाहा करसम्पूर्णावासमिदो गृहीत्वा मूलाघ्राभ्याङ्गदग्स्पृणयित्वा अभ्यच्छ अक्षता आज्य चेरुभिः इमामे अग्नैष्टका धेनवः सन्तु। इन्द्राग्रमः अग्नये नमः यमाग्रमः नृतये नमः वरुणाग्रमः वायुवे नमः कुबेराय नमः ईशानाग्रमः अग्नये नमः सवोजसे नमः जनाप्रवीणः पङ्क्तिराजसे नमः सर्पिणे नमः विश्वानराय नमः यज्ञपुरुषाग्रमः अरितेरमुन्यस्व मुदिरमुन्यस्व सहस्रमुन्यस्व देवसवितः प्रसव अगन्तगत्म आत्मा च दवेदस्तेनेत्यः सवर्धस्व तीर्थवर्धय चास्मान् प्रजगा पशुभिर्गुण्वत्सेनान्नाद्येन समेतय स्वाहा वायुव्यादाग्नेयान्तं प्रजापतये स्वाहा नैऋत्यादीशानान्तमिन्द्राय स्वाहा अग्नये स्वाहा सोमाय स्वाहा अग्निशोमाभ्याग स्वाहा प्रजापतये स्वाहा ब्रह्मणे स्वाहा इन्द्राय स्वाहा वसुभ्य स्वाहा मरुद्भ्य स्वाहा रुद्रेभ्य स्वाहा अपौपस्पस्यां विष्णवे स्वाहा बृहस्पतये स्वाहा मित्राय स्वाहा वरुणाय स्वाहा आदित्యేभ्य स्वाहा सुभ्यां स्वाहा पूष्णे स्वाहा कक्षाय स्वाहा कक्षे सोमाय स्वाहा उपासरज्ञाय स्वाहा देवेभ्य स्वाहा देवेभ्य स्वाहा द्रव्याभिगार्याचरं सावित्रा गृहीत्वा चक्राव्यागते जुहोति ओं भूस्वा ओं भवस्वा ओं स्वस्वा ओं बुद्ध्वस्वस्वः अयुतेरमग्रस्तातेरमग्रस्तासहस्तेरमग्रस्तादेव प्राणानागम्य अस्यां पूतौ श्रीनिवासस्तमनः वैवागमहोत्सकर्माङ्गमोपासनाग्नौ आघारान्ते सवदोषप्रायश्चित्तार्थं अतो देवदेविष्णोतिर्घोष्ये अयुतेरमुण्यस्व उदरमुण्यस्व सहस्रमुण्यस्व देवसविधप्रसम वां मता देव अवन्तनागता विष्णुविचक्रमे पृथिव्या सप्तदा विस्वाहा इदं विष्णुविचक्रमे त्रेधानुदे पदं समोढमस्य भागं सुरे स्वाहा त्रीणि पदा चक्रमे विष्णुर्गोपा अधाभ्यः धर्मान् धारयन् स्वाहा विष्णोः कर्माणि पश्यति गता प्रदानि पस्पसे इन्द्रस्य गज्जस्सका स्वाहा अजिष्णोः परमं पथकं सदा पश्यन्ति सूर्यः वियोजक्षरागदग् स्वाहा अद्यप्रासाय पण्यमो जाग्रवागं वसविन्दते कृष्णोर्गत्परमं पदग् स्वाहा ॐ भूस्वाहा ॐ भुवस्वाहा ॐ स्वस्वाहा ॐ भूर्भुवस्वस्वाहा अदितेर्नमग्रस्तादेनमग्रस्ताधस्तेनमग्रस्ता। सरस्वतेन पुस्तादेव सवितप्रासाभिः। ఆడరో పాడరో అప్సరోగణము, ఆడరో పాడరో అప్సరోగణము, వీడేమోలిందరో విభవము నేడు, వీడేమోలిందరో విభవము నేడు, ఆడరో పాడరో అప్సరోగణము, వీడేమోలిందరో విభవము నేడు, ఆడరో పాడరో అప్సరోగణము, ఆడరో పాడరో అప్సరోగణము. కమలారమణుని కళ్యాణమునకు తమినదె గరుడ ధ్వజమెసగే, కమలారమణుని కళ్యాణమునకు తమినదె గరుడ ధ్వజమెసగే, కమలుచు మ్రోసెను దివ్య దుందుగులు గమనించరు దివి గల దేవతలు, కమలుచు మ్రోసెను దివ్య దుందుగులు గమనించరు దివి గల దేవతలు, ఆడరు పాడరు అప్సరోగణము, వీడేమోలిందరో విభవము నేడు, ఆడరు పాడరు అప్సరోగణము, ఆడరు పాడరు అప్సరోగణము. వెలయగలక్ష్మీ విభుని పెండ్లికిని వలసి అంకురార్పణమదివో, వెలయగలక్ష్మీ విభుని పెండ్లికిని వలసి అంకురార్పణమదివో, కలగొనని చేరు గంధాక్షతలవే చెలగి కైకొనరు శ్రీ వైష్ణవులు, కలగొనని చేరు గంధాక్షతలవే చెలగి కైకొనరు శ్రీ వైష్ణవులు, ఆడరు పాడరు అప్సరోగణము, వీడేమోలిందరో విభవము నేడు, ఆడరు పాడరు అప్సరోగణము. ఏకతమే పృథం వ్యప్తేజో వాగురాకాశమదహంకారం వ్యక్తావ్యక్తసప్తావరణీరావృతే అస్మిన్ మగతి బ్రహ్మాండే ఆధారశక్తి శ్రీవరాహ కూర్మానంతాష్ట దిగ్గజో పరిప్రతిష్ఠితానాం ఆతల వితల సుతల తలాతల రసాతల మహాతల పాతాళాఖ్య సప్తలోకానామూర్ధభాగే భూలోకే భువర్లోక సువర్లోక మహర్లోక జనోలోక తపోలోక సత్యలోకాఖ్య షణ్లోకానాం అధోభాగే మహానాలాగమానస్య పణిరాజస్య శేషస్య సహస్రపణామణిమండలమండితే। ಐರಾವತ ಪುಂಡರೀಕ ವಾಮನ ಕುಮುದಾಂಜನ ಪುಷ್ಪದಂತ ಸಾರ್ವಭೌಮ ಸುಪ್ರತೀಕಾಕ್ಯಾಷ್ಟದಿಗ್ಧಂತಿ ಶುಂಡಾತ್ತಂಡೋತ್ತಂಭಿತೆ ಅಮರಾವತಿ ತೇಜೋವತಿ ಸಂಯಮನಿ ರಕ್ಷೋಮತಿ ಸಿಂಧುಮತಿ ಗಂಧವತ್ಯಲಕಾವತಿ ಯಶೋವತೀತಿ ಅಷ್ಟದೇವಪುರಿ ವಿರಾಜತೆ. ಇಂದ್ರಾಗ್ನೇಯಮನಿರುತಿ ವರುಣವಾಯು ಕುಬೇರ ಈಶಾನಾಖ್ಯ ಅಷ್ಟಲೋಕಬಾಲಕ ಪರಿಪಾಲಿತೆ ಲೋಕಾ ಲೋಕಾಚಲವಲಿಗತೆ ಲವಣೆ ಕ್ಷುಧಿಕ್ಷಿರ ಸದ್ದೋದಕಾಖ್ಯ ಸಪ್ತಾರ್ಣವ ಪರಿವೃತೆ ಜಂಬೋ ಪ್ಲಕ್ಷ ಕುಸಕ್ರುಂಜ ಕಸಾಲ್ಮಲಿ ಪುಷ್ಕರಾಖ್ಯ ಸಪ್ತದ್ವೀಪದ್ವೀಪಿತೆ ಮಾಹೇಂದ್ರವೃಕ್ಷವದ್ವಿಂಧ್ಯ ಪಾರಿಜಾತ್ರಾಖ್ಯ ಸಪ್ತಕುಲವರಾಜಿತೆ ಭಾರತ ಕಿಂ ಪುರುಷ ಹರೀಣಾವತ ಭದ್ರಾಶ್ವಕೇತುಮಾಲ ಹಿರಣ್ಯಕರ್ಣಕುರುವರ್ಷಾಖ್ಯಣ ವರ್ಷಾಣಾಂ ಮಧ್ಯೆ ಭರತವರ್ಷೆ ಇಂದ್ರಕಸೇರುತಾಮ್ರಕಪಸ್ತಿ ಪುನ್ನಾದಗಂಧರ್ವ ಸೌಮ್ಯರ್ಣವರದಾಖ್ಯ ನವಖಂಡಾನಾಂ ಮಧ್ಯೆ ಭರತಖಂಡೆ ಮಹಾಸರೋರುಹಾಕಾರ 50 ಕೋಟಿ ಯೋಜನ ವಿಸ್ತೀರ್ಣ ಭೂಮಂಡಲೆ ಲಕ್ಷಗೋಜನ ವಿಸ್ತೀರ್ಣ ಜಂಬೂದ್ವೀಪೆ ದಂಡಕಾರಣ್ಯೆ ಪ್ರಜಾಪತಿ ಕ್ಷೇತ್ರೆ ಕರ್ಮಭೂಮೌ ಅವಂತಿ ಕುರುಕ್ಷೇತ್ರಾದಿ ಸಮಭೂಮಧ್ಯರೇಖಾಯಾ ಪೂರ್ವದಿಗ್ಭಾಗೆ ಮೇರೋರ್ದಕ್ಷಿಣೆ ಪಾರ್ಶ್ವೆ ಶ್ರೀ ಆದಿವರಾಹ ಕ್ಷೇತ್ರೆ ವೆಂಕಟಾಚಲೆ ಸಕಲದೇವತಾ ಸನ್ನಿಧೌ ಮಮ ಅನೇಕ ಜನ್ಮಸು ಯುಗಜನ್ಮಣಿ ಚ ಏತಕ್ಷಣಪರ್ಯಂತಂ ಬಾಲ್ಯಯೌವನ ಕೌಮಾರವಾರ್ಧಕೇಶು ರಹಸ್ಯ ಪ್ರಕಾಶೇ ಚ ಆವರ್ತ ಅನಾವರ್ತ ಮಹಾಪಾತಕಾದಿ ಸಮಸ್ತಕ್ಷಯಾರ್ಥಂ ದಶಪೂರ್ವೇಷಾಂ ದಶಾಪರೇಷಾಂ ಮಧ್ವಂಸ್ಯಾನಾಂ ಮಾತೃವಂಸ್ಯಾನಾಂ ಸರ್ವೇಷಾಂ ಪಿತॄಣಾಂ ಕುಂಭೀಪಾಕಲೋಹಿತ ಧಾಮಾತಪಸಂಘಾತ ಕಾಲಸೂತ್ರಾದಿ ವಿವಿಧೇಭ್ಯೋ ಮಹಾಘೋರೇಭ್ಯೋ ನರಕೇಭ್ಯಃ ಉತ್ತೀರ್ಯ ಶ್ರೀಹರಲೋಕೆ ನಿವಾಸದ್ಯರ್ಥಂ ದ್ವಿಗುಣೀಕೃತ ಅಗ್ನಿಷ್ಟೋಮತರಾತ್ರಾಪ್ತೋರ್ಯಾಮ ಸಾಂತರ ವಾಜಪೇಯ ಪೌಂಡರೀಕ ಅಶ್ವಮೇಧಾದಿಕೃತೋ ಪುಣ್ಯಬಲಾವಾಪ್ಯರ್ಥಂ ಆಮೋದ ಪ್ರಮೋದ ಸಂಮೋದ ವೈಕುಂಠಾಖ್ಯಲೋಕೇಶು ಸಾಲೋಕ್ಯ ಸಾಮೀಪ್ಯ ಸಾರೂಪ್ಯ ಸಾಯುಜ್ಯಮಿತಿ ಚತುರ್ವಿಧ ಮೋಕ್ಷಬಲಸಿದ್ಧ್ಯರ್ಥಂ ಶ್ರೀ ವಿಕಣೋ ಮುನೀಂದ್ರ ಮದಾನುಸಾರ್ಭಿಃ ಭೃಗ್ವಾದಿನ್ ಮನ್ವದುಷ್ಟಾದಿಭಿಃ ದಿವ್ಯ ಮಹರ್ಷಿಭಿರುಕ್ತ ಗೃಹ್ಯಧರ್ಮಶಾಸ್ತ್ರ ಪುರಾಣ ಇತಿಹಾಸ ಪ್ರತಿಪಾದಿತ ಕನ್ಯಾದಾನ ಕಲ್ಪೋಕ್ತ ಸಕಲ ಬಲಾವಾಪ್ಯರ್ಥಂ ಕನ್ಯಾದಾನಂ ಕರಿಷ್ಯೆ. ಅಸ್ಯ ಶ್ರೀಮದಾದಿನಾರಾಯಣಸ್ಯ ಅನೇಕ ಕೋಟಿ ಬ್ರಹ್ಮಾಂಡ ನಾಯಕಸ್ಯ ಅನಂತ ಕಲ್ಯಾಣ ಗುಣಗಣ ಗಾಂಭೀರ್ಯಸ್ಯ ದಿವ್ಯಮಂಗಲ ವಿಗ್ರಹಸ್ಯ ಸುದರ್ಶನ ಪಾಂಚಜನ್ಯ ಕೌಮೋದಕೀ ನಂದಕ ಶಾರಂಗಾದಿ ಪಂಚಾಯುಧರಸ್ಯ ಶ್ರೀಮತ ವೈಕುಂಠನಾಯಕಸ್ಯ ಶ್ರೀಮದ್ವೈಕಾಂಸಭಗವಚ್ಛಾಸ್ತ್ರೋಕ್ತಮಾರ್ಗೇಣ ಆಂಗೇಶ ಭಾರಗಸ್ಪತ್ಯ ಭಾರದ್ವಾಜ ತ್ರಗಾನುಷಯ ಪ್ರವರಾನ್ವಿತ ಭಾರದ್ವಾಜ ಗೋತ್ರೋದ್ಭವಸ್ಯ ಪಂಚವ್ಯೂಹಭೇದೇನ ಪ್ರವರ್ತಮಾನಸ್ಯ ಪರತತ್ವ ವಿಭವವ್ಯೂಹ ಅಂತರ್ಯಾಮಿ ಅರ್ಚಾವತಾರ ಸ್ವರೂಪಸ್ಯ ಶ್ರೀ ಮಹಾವಿಷ್ಣೋಃ ಪರಬ್ರಹ್ಮಣೋ ನಪ್ತ್ರೆ ಆಂಗೇರ್ಸ ಭಾರಗಸ್ಪತ್ಯ ಭಾರದ್ವಾಜ ತ್ರಗಾನುಷಯ ಪ್ರವರಾನ್ವಿತ ಭಾರದ್ವಾಜ ಗೋತ್ರೋದ್ಭವಸ್ಯ ಜಗತ್ಕಾರಣಭೂತಸ್ಯ ಮೂಲ ಪ್ರಕೃತಿ ಸ್ವಕೀಯಮಾನಸ್ಯ ತ್ರಿಗುಣಾತ್ಮಕಸ್ಯ ಗುಣತ್ರಯ ಖ್ಯಾತಿವಶಾತ್ ಉತ್ಪತ್ತಿಸ್ಥಲೇ ಕಾರಣಭೂತಸ್ಯ ಶ್ರೀ ಮಹಾವಿಷ್ಣೋಃ ಪರವಾಸುದೇವ ಶರ್ಮಣ ಪೌತ್ರಾಯ ಆಂಗೇಶ ಭಾರಗಸ್ಪತ್ಯ ಭಾರದ್ವಾಜ ತ್ರಗಾನುಷಯ ಪ್ರವರಾನ್ವಿತ ಭಾರದ್ವಾಜ ಗೋತ್ರೋದ್ಭವಸ್ಯ ಸಮಸ್ತ ದೇವತಾ ನೀಕೂಟ ಮಾಕೂಟ ಮನಿಗಣ ವಿಜೃಂಭಿತ ಪಾದಾರವಿಂದಸ್ಯ ಅರ್ಚಾವತಾರ ಪ್ರದ್ಯುಮ್ನಾವತಾರಸ್ಯ ಶ್ರೀ ಮಹಾವಿಷ್ಣೋಃ ಆದಿನಾರಾಯಣ ಶರ್ಮಣ ಪುತ್ರಾಯ ಆಂಗೀರ್ಷ ಭಾರಗಸ್ಪತ್ಯ ಭಾರದ್ವಾಜ ತ್ರಗಾನುಷಯ ಪ್ರವರಾನ್ವಿತ ಭಾರದ್ವಾಜ ಗೋತ್ರೋದ್ಭವಾಯ ಭಕ್ತಲೋಕ ಪರಿಪಾಲನಾಯ ಕಿರೀಟಹಾರ ಕೇಯೂರ ದಿವ್ಯಾಭರಣ ಭೂಷಿತಾಯ ಶ್ರೀವತ್ಸಾಂಕಿತ ವಕ್ಷಸ್ಕಾಯ ದಿವ್ಯ ಕೌಸ್ತುಭಾಲಂಕೃತಾಯ ದಿವ್ಯ ಪೀತಾಂಬರಧರಾಯ ದಿವ್ಯ ಮಾಲ್ಯಾಶೋಭಿತಾಯ ಪ್ರಪನ್ನ ಪಾರಿಜಾತಾಯ ನಿಜಾವತಾರಾಯ ಸ್ವರ್ಣ ಗರುಡ ವಾಹನಾರೂಢಾಯ ಅಚಿಂತ್ಯಾತ್ಮತ ನಿತ್ಯ ಸ್ವಭಾವಲಾವಣ್ಯ ತೇಜೋ ರತ್ನಾಕರಾಯ ಸಕಲ ಶಾಖಾಧ್ಯಾಗಿನೋ ಅಖಿಲಲೋಕ ಪವಿತ್ರ ಗೋತ್ರಾಯ ಶ್ರವಣ ನಕ್ಷತ್ರೆ ಮಕರ ರಾಸೌ ಜಾತಾಯ ಶ್ರೀ ಶ್ರೀನಿವಾಸ ಸ್ವಾಮಿ ಪರಬ್ರಹ್ಮಣೇ ವರಾಯ ಭಾರ್ಗವಚ್ಯವನ ಆಪ್ನುಮಾನ ಔರ್ವೇದಲ ಪಂಚಾನುಷಯ ಪ್ರವರಾನ್ವಿತ ಭಾರ್ಗವಸಗೋತ್ರೋದ್ಭವೀಂ ಸರ್ವಾಲಂಕಾರವತೀಂ ಪ್ರಾತುರಾಂ ಸುರಾಂಗನಾ ಸಂಸೇವಿತ ಪಾದಾರವಿಂದಾಂ ಶ್ರೀ ಮಹಾವಿಷ್ಣೋಃ ವಕ್ಷಸ್ಥಲ ನಿವಾಸಿನೀಂ ಆನಂದಗುಣಾತ್ಮಕಾಂ ಮೂಲ ಪ್ರಕೃತಿ ರೂಪಾಂ ಉತ್ತರನಕ್ಷತ್ರೆ ಕನ್ಯಾರಾಸೌ ಜಾತಾಂ ಪ್ರಗೋ ಸಂಕಲ್ಪಧನಕಾಂ ಶ್ರೀದೇವಿ ನಾಮ್ನೀಮಿಮಾಂ ಕನ್ಯಾಂ ವೃಣೀಮಹೇ ದಾಸ್ಯಾಮಿ. ಕಾಶ್ಯಪಾವತ್ಸಾರಣೈದ್ರವತ್ರಗಾನುಷಯ ಪ್ರವರಾನ್ವಿತ. काश्यपसगोत्रोद्भवीं सर्वालङ्कारवतीं सकलसुराङ्गना संसेवितपादारविन्दां श्रीमहाविष्णोः अत्यन्तमनोहरीम् अत्यन्तसौन्दर्यवतीं भगो श्यामलाङ्गी रेवती नक्षत्रे मीनरासौ जातां कश्यपप्रजापतेः सङ्कल्पधनगां भूदेवी नाम्नीमिमां कन्यां वृणीमहे दास्यामि। कन्यां कनकसम्पन्नां कनकाभरणैर्युतां दास्यां श्रवेतुभ्यं ब्रह्मलोकजिगीषया कन्यां स्वलङ्कृतां साध्वीं श्रीराघसमेधसे प्रयतोऽहं प्रगच्छामि धर्मकामार्थसिद्धये विसम्बरा सर्वभूता साक्षिणः सर्वदेवता इमां कन्यां प्रदास्यामि प्रीणात् कमलापतिः कन्यादानमुहूर्तस्तमुहूर्तोऽस्तु। ಮುಹೂರ್ತ ಸುಮುಹೂರ್ತ ಅಸ್ತು ಎಂಬುದಾಗಿ ಅತ್ಯಂತ ಭಕ್ತಿಯಿಂದ ಶ್ರದ್ಧೆಯಿಂದ ಅರ್ಚಕ ವರೇಣ್ಯರು ಕನ್ಯಾದಾನ ಸಮಯ ಲೋಕಕ್ಕೆ ಶುಭವನ್ನು ತಂದುಕೊಡಲಿ ಎಂಬುದಾಗಿ ಪ್ರಾರ್ಥನೆಯನ್ನು ಸಲ್ಲಿಸಿದ್ದಾರೆ. ಸ್ವಾಮಿಯನ್ನು ಎಷ್ಟು ಅರ್ಚಿಸುತ್ತೇವೆಯೋ ಪ್ರಾರ್ಥಿಸುತ್ತೇವೆಯೋ ಸ್ವಾಮಿಯ ಕರುಣೆ ನಮ್ಮೆಲ್ಲರ ಮೇಲೆ ಅಷ್ಟೇ ಹೆಚ್ಚಾಗಿರುವಂಥದ್ದು. ನಮ್ಮ ಪ್ರಾರ್ಥನೆಯನ್ನು ಓಗೊಟ್ಟು ಆ ಸ್ವಾಮಿ ನಮ್ಮನ್ನು ಅನುಗ್ರಹಿಸ್ತಾನೆ ಅಂತ ಅರ್ಥ ಅಲ್ಲ. ನಮ್ಮ ಸ್ವರೂಪ ಎಂತಹದ್ದು, ನಮ್ಮ ಯೋಗ್ಯತೆ ಏನು, ಅದಕ್ಕೆ ತಕ್ಕಂತೆ ಸ್ವಾಮಿಯ ಅನುಗ್ರಹ ಇರುವಂತಹದ್ದಾಗ್ತದೆ. ಆದ್ದರಿಂದ ನಾವೆಲ್ಲರೂ ಕೂಡ ಆ ಭಗವಂತನನ್ನು ನಿರ್ವ್ಯಾಜವಾಗಿ ಏನಾದರೂ ಒಂದು ಬೇಕು ಅನ್ನುವಂತಹ ಕಾಮನೆಯನ್ನು ಮನಸ್ಸಿನಲ್ಲಿ ಇರಿಸಿಕೊಂಡು ಪ್ರಾರ್ಥನೆಯನ್ನು ಸಲ್ಲಿಸುವುದಲ್ಲ, ಲೋಕದ ಒಳಿತನ್ನು ಪ್ರಾರ್ಥಿಸುತ್ತಾ ನಾವು ಪ್ರಾರ್ಥನೆಯನ್ನು ಸಲ್ಲಿಸಬೇಕು. ಲೋಕವನ್ನು ನಾವು ಉದ್ಧರಿಸು ಎಂಬುದಾಗಿ ಪ್ರಾರ್ಥನೆಯನ್ನು ಸಲ್ಲಿಸಿದರೆ ಆ ಲೋಕದಲ್ಲಿ ನಾವು ಕೂಡ ಇರ್ತೇವೆ. ಆದ್ದರಿಂದ ನಮ್ಮ ಉದ್ಧಾರವೂ ಕೂಡ ಅದರಲ್ಲಿ ಆಗುವಂತಹದ್ದಾಗ್ತದೆ. ಸ್ವಾಮಿ ಸರ್ವತಂತ್ರ ಸ್ವತಂತ್ರ ವಿಶೇಷವಾದ ಶಕ್ತಿ ಸಾಮರ್ಥ್ಯ ಉಳ್ಳಂಥವನು. ಹಾಗಾಗಿ ಲೋಕವನ್ನು ತನ್ನ ಕರುಣಾ ಕಟಾಕ್ಷ ಮಾತ್ರದಿಂದಲೇ ಅನುಗ್ರಹಿಸುವಂತಹ ವಿಶೇಷವಾದ ಮಹಿಮೆ ಅವನಿಗಿರುವಂತಹದ್ದಾಗಿದೆ. ಅಂತಹ ಆ ಸ್ವಾಮಿಯನ್ನು ನಾವೆಲ್ಲರೂ ಕೂಡ ವಿಶೇಷವಾಗಿ ಪ್ರಾರ್ಥಿಸ್ತಾ ಇದ್ದೇವೆ. ಆ ಸ್ವಾಮಿಯೇ ಸುಮುಖನಾಗಿರತಕ್ಕಂಥವನು, ಉತ್ತಮವಾಗಿರ್ತಕ್ಕಂತಹ ನಮ್ಮೆಲ್ಲರನ್ನು ಅನುಗ್ರಹಿಸಬೇಕು ಎಂಬತಕ್ಕಂತಹ ವಿಶೇಷವಾದ ಸುಮುಖತೆ ಉಳ್ಳಂಥವನಾಗಿದ್ದಾನೆ. ಸುಖವನ್ನು ನೀಡ್ತಕ್ಕಂಥವನು ಆ ಸ್ವಾಮಿ, ನಮ್ಮೆಲ್ಲರಿಗೆ ಮಿತ್ರನೂ ಕೂಡ. ಎಲ್ಲ ಭಕ್ತರಿಗೂ ಕೂಡ ಸುಲಭ, ಭಕ್ತ ಸುಲಭನಾದಂಥವನು, ಭಕ್ತರಿಗೆಲ್ಲ ಸುಖವನ್ನು ನೀಡ್ತಕ್ಕಂಥವನು. ಅಂತಹ ಆ ಸ್ವಾಮಿಯನ್ನು ನಾವೆಲ್ಲರೂ ಕೂಡ ಅನುಸರಿಸ್ತಾ ಇದ್ದೇವೆ. ಅಮೋಘವಾದ ಶರಸಂಧಾನ ಉಳ್ಳಂಥವನು, ವಿಶೇಷವಾದ ಜ್ಞಾನ ಭಕ್ತಿ ವೈರಾಗ್ಯವನ್ನು ನೀಡತಕ್ಕಂತಹ ಮಹಾನುಭಾವ, ಜ್ಞಾನಾನಂದಮಯವಾದ ಶರೀರವುಳ್ಳಂಥವನು. ಅಂತಹ ಆ ಸ್ವಾಮಿಯನ್ನು ಬಿಟ್ಟು ಇನ್ಯಾರನ್ನು ಕೂಡ ನಾವು ಕಾಣುವಂತಿಲ್ಲ. ಅಂತಹ ಶಕ್ತಿ ಸಾಮರ್ಥ್ಯವುಳ್ಳಂತಹ ರಘೂದ್ವಹಂ ಅಪಹಾಯ ಅನ್ಯಮಹಂ ನ ಕಥಂಚನ ಕಂಚನ ಜಾತು ಭಜೆ, ಹೇಗೂ ಕೂಡ ನಾನು ಆಶ್ರಯಿಸುವುದಿಲ್ಲ, ಆಶ್ರಯಿಸುವುದು ಆ ಭಗವಂತನನ್ನೇ, ಶ್ರೀ ಶ್ರೀನಿವಾಸನನ್ನೇ ಎಂಬುದಾಗಿ ವಿಶೇಷವಾಗಿ ತಿಳಿಸ್ತಕ್ಕಂತಹದ್ದು. ವಿನಾ ವೆಂಕಟೇಶಂ ನನಾಥೋ ನನಾಥಃ, ವೆಂಕಟೇಶನನ್ನು ಬಿಟ್ಟರೆ ಇನ್ಯಾರೂ ಕೂಡ ನಮ್ಮ ಒಡೆಯರಿಲ್ಲವೇ ಇಲ್ಲ. ಒಡೆಯ ಆ ಸ್ವಾಮಿ ಪುರಂದರ ವಿಠಲನೇ, ಶ್ರೀ ಶ್ರೀನಿವಾಸನೇ. ಅಂತಹ ಆ ಒಡೆಯನನ್ನೇ ನಾನು ಶರಣು ಹೊಂದುವೆ ಎಂಬುದಾಗಿ ಆ ಭಗವಂತನಲ್ಲಿ ಭಕ್ತಿಯನ್ನು ಮಾಡುವ ಪರಿ ಅದ್ಭುತ. ವಿನಾ ವೆಂಕಟೇಶಂ ನನಾಥೋ ನನಾಥಃ ಸದಾ ವೆಂಕಟೇಶಂ ಸ್ಮರಾಮಿ ಸ್ಮರಾಮಿ. ಅಂತಹ ವೆಂಕಟೇಶ್ವರನನ್ನು, ಎಲ್ಲರ ಪಾಪಗಳನ್ನು ಪರಿಹಾರ ಮಾಡತಕ್ಕಂತಹ ಆ ಈಶನನ್ನು ಸರ್ವದಾ ಸ್ಮರಿಸುವಂತಹದ್ದು. ಆದ್ದರಿಂದ ಸ್ವಾಮಿಯಲ್ಲಿಯೇ ನಮ್ಮ ಪ್ರಾರ್ಥನೆ. ಹರೇ ವೆಂಕಟೇಶ ಪ್ರಸೀದ ಪ್ರಸೀದ, ಪ್ರಸನ್ನನಾಗು, ನನಗೆ ಯಾವುದು ಯೋಗ್ಯವೋ ಯಾವುದು ಉತ್ತಮವೋ ಅಂತಹ ಪ್ರಿಯಂ ವೆಂಕಟೇಶ ಪ್ರಯಚ್ಛ ಪ್ರಯಚ್ಛ, ಪ್ರಿಯವಾದದ್ದನ್ನು ನನಗೆ ಕೊಟ್ಟು ನನ್ನನ್ನು ಉದ್ಧರಿಸು ಎಂಬುದಾಗಿ ಸ್ವಾಮಿಯಲ್ಲಿ ಪ್ರಾರ್ಥನೆಯನ್ನು ಸಲ್ಲಿಸುವಂತಹದ್ದು. ಇಂತಹ ಅದ್ಭುತವಾದಂತಹ ಸ್ವಾಮಿಯ ಮಹಿಮೆಯನ್ನು ಮೇಲಿಂದ ಮೇಲೆ ನಾವು ತಿಳಿದುಕೊಳ್ಳುತ್ತಾ, ಮಾಯಾವಿ ಪರಮಾನಂದಂ ತ್ಯಕ್ತ್ವಾ ವೈಕುಂಠಮುತ್ತಮಂ ಸ್ವಾಮಿ ಪುಷ್ಕರಣಿ ತೀರೆ ರಮಯ ಸಹ ಮೋದತೆ. ರಮೆಯಿಂದ ಸಹಿತನಾಗಿ ಸ್ವಾಮಿ ಪುಷ್ಕರಣಿ ತೀರದಲ್ಲಿ ಬಂದು ನೆಲೆಸಿ ನಮ್ಮನ್ನು ಉದ್ಧರಿಸ್ತಾ ಇದ್ದಾನೆ. ಕಲ್ಯಾಣ ಅದ್ಭುತ ಗಾತ್ರಾಯ, ಅದ್ಭುತವಾಗಿರ್ತಕ್ಕಂತಹ ಗಾತ್ರ, ಜ್ಞಾನಾನಂದಮಯವಾಗಿರ್ತಕ್ಕಂತಹ ಗಾತ್ರ ಆ ಸ್ವಾಮಿಯದ್ದು, ಮಂಗಳಕರವಾಗಿರ್ತಕ್ಕಂತಹದ್ದು. ಅದಕ್ಕಾಗಿಯೇ ಕಲ್ಯಾಣ ಅದ್ಭುತ ಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನೇ. ಯಾರ್ಯಾರು ಯಾವ ಯಾವ ಕಾಮನೆಗಳನ್ನು ಸ್ವಾಮಿಯ ಮುಂಭಾಗದಲ್ಲಿ ಇರಿಸುತ್ತಾರೋ, ಯಾವುದನ್ನು ಇಷ್ಟಪಡ್ತಾರೋ ಆ ಎಲ್ಲ ಅರ್ಥಗಳನ್ನು ಕೂಡ ಪ್ರದಾಯಿನೇ, ಕೊಡತಕ್ಕಂಥವನಾಗಿದ್ದಾನೆ ಸ್ವಾಮಿ. ಅಂತಹ ಆ ಸ್ವಾಮಿಯ ಪಾದಪದ್ಮಗಳನ್ನು ಭಜಿಸುತ್ತಾ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ ಎಂಬುದಾಗಿ ಅವನಿಗೆ ಅನಂತ ಅನಂತ ನಮನಗಳನ್ನು ನಾವೆಲ್ಲರೂ ಕೂಡ ಸಲ್ಲಿಸೋಣ. ಅದ್ಭುತವಾದ ರೀತಿಯಲ್ಲಿ ಸ್ವಾಮಿಯ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮ ವಿಖಾನಸ ಆಗಮೋಕ್ತ ಪ್ರಕಾರವಾಗಿ ಆಚರಿಸಲ್ಪಡ್ತಾ ಇದೆ. ಅಗ್ನಿ ಪ್ರತಿಷ್ಠೆ ಅನ್ನುವ ಕೈಂಕರ್ಯವನ್ನು ನಾವೆಲ್ಲರೂ ಕೂಡ ವೀಕ್ಷಿಸಿದ್ದೇವೆ. ಅಗ್ನಿ ಪ್ರತಿಷ್ಠೆಯ ನಂತರದಲ್ಲಿ ಮಂಗಳಕರವಾಗಿರತಕ್ಕಂತಹ ಸ್ವಾಮಿಯ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮದಲ್ಲಿ ತೆರೆಯ ಮೆರೆಯಲ್ಲಿ ಶ್ರೀನಿವಾಸ ದೇವರಿಗೆ ಹಾಲು, ಜೇನು, ಮೊಸರು ಮುಂತಾದವುಗಳನ್ನು ಅರ್ಪಿಸುವುದರ ಮುಖಾಂತರ ಮಧುಪರ್ಕ ನಿವೇದನೆ ಎನ್ನುವ ಕೈಂಕರ್ಯವನ್ನು ನೆರವೇರಿಸಿಕೊಟ್ಟಿದ್ದಾರೆ. ಮಧುಪರ್ಕ ನಿವೇದನೆಯ ನಂತರದಲ್ಲಿ ವಸ್ತ್ರ ಸಮರ್ಪಣೆಯನ್ನು ಮಾಡಿದ್ದಾರೆ. ಅಂತಃಪಟವನ್ನು ತಾಯಿಯಂದಿರಿಗೂ ಹಾಗೂ ಭಗವಂತನ ಮಧ್ಯದಲ್ಲಿ ಇರಿಸಿ ಮಂತ್ರಗಳನ್ನು ಉಚ್ಚರಿಸಿ ನಂತರ ಆ ಅಂತಃಪಟವನ್ನೇ ಶ್ರೀನಿವಾಸ ದೇವರಿಗೆ ವಸ್ತ್ರರೂಪೇಣ ಸಮರ್ಪಿಸಿ ಶ್ರೀದೇವಿ ಭೂದೇವಿ ಅಮ್ಮನವರಿಗೆ ಪುನಃ ರೇಷ್ಮೆಯ ಸೀರೆಯನ್ನು ವಸ್ತ್ರ ಸಮರ್ಪಣಾ ಸಂದರ್ಭದಲ್ಲಿ ಸಮರ್ಪಿಸಿ ತದನಂತರ ಕನ್ಯಾದಾನ ಮಹಾಸಂಕಲ್ಪದ ಉಚ್ಚಾರಣೆಯನ್ನು ಮಾಡಿರತಕ್ಕಂತಹದ್ದು. ಶ್ರೀದೇವಿ ಭೂದೇವಿ ಅಮ್ಮನವರ ಗೋತ್ರ ಪ್ರವರಾದಿಗಳನ್ನು ಉಚ್ಚರಿಸುತ್ತಾ ಶ್ರೀನಿವಾಸದೇವರ ವಂಶ ಪರಂಪರೆಯ ವರ್ಣನೆಯನ್ನು ಮಾಡುತ್ತಾ ಸ್ವಾಮಿಯಿಂದ ಸೃಷ್ಟಿಸಲ್ಪಟ್ಟಂತಹ ಬ್ರಹ್ಮಾಂಡದ ವರ್ಣನೆಯನ್ನು ಮಾಡ್ತಾ ಯಜಮಾನರು ಯಾರ್ಯಾರು ಪಾಲ್ಗೊಳ್ತಾ ಇದ್ದಾರೆ ಭಕ್ತರವರೆಲ್ಲರೂ ಕೂಡ ಯಜಮಾನರೇ, ಅವರ 21 ತಲೆಮಾರಿನ ಅಭಿವೃದ್ಧಿಯನ್ನು ಪ್ರಾರ್ಥಿಸುತ್ತಾ ದಶಪೂರ್ವೇಶಾಂ ದಶಾಪರೇಶಾಂ ಎಂಬುದಾಗಿ ಆ ವಂಶದಲ್ಲಿ ಹುಟ್ಟಿರ್ತಕ್ಕಂತಹ ಎಲ್ಲರಿಗೂ ಕೂಡ ಆನಂದವನ್ನು ಆ ಸ್ವಾಮಿ ನೀಡಲಿ, ಆನಂದ ನಿಲಯ ಕೊಡಲಿ ಎಂಬುದಾಗಿ ಪ್ರಾರ್ಥನೆಯನ್ನು ಸಲ್ಲಿಸುತ್ತಾ ಮಹಾ ಸಂಕಲ್ಪವನ್ನು ಉಚ್ಚರಿಸಿ ತದನಂತರ ನಾವೆಲ್ಲರೂ ವೀಕ್ಷಿಸ್ತಾ ಇರತಕ್ಕಂತಹ ಮಂಗಳಕರವಾದಂತಹ ಮಾಂಗಲ್ಯ ಪೂಜೆ ಎನ್ನುವ ಘಟ್ಟವನ್ನು ನೆರವೇರಿಸಿಕೊಡುತ್ತಿದ್ದಾರೆ. ಶುದ್ಧೋದಕದಿಂದ ಮಂಗಳಕರವಾದ ಮಾಂಗಲ್ಯಗಳನ್ನು ಅಭಿಷೇಕಿಸಿ ಸ್ವಾಮಿಯ ಮುಂಭಾಗದಲ್ಲಿ ಹರಿವಾಣ, ಅದರ ಮೇಲೆ ತೆಂಗಿನಕಾಯಿ, ಅದರ ಮೇಲೆ ಮಾಂಗಲ್ಯಗಳನ್ನಿರಿಸಿ ಸರ್ವಮಂಗಳ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಎಂಬುದಾಗಿ ಆ ಮಂಗಳಕರವಾದ ಮಾಂಗಲ್ಯದ ಅಭಿಮಾನಿನಿಯಾಗಿರ್ತಕ್ಕಂತಹ ನಾರಾಯಣಿಯನ್ನು, ಶ್ರೀ ಮಹಾಲಕ್ಷ್ಮಿಯನ್ನು, ಶ್ರೀದೇವಿಯನ್ನು ಪ್ರಾರ್ಥಿಸುತ್ತಾ ಅನೇಕ ಉಪಚಾರ ಪೂಜೆಗಳನ್ನು ಸಲ್ಲಿಸುತ್ತಾ ಮಂಗಳಕರವಾದ ಮಾಂಗಲ್ಯ ಪೂಜೆ ಎನ್ನುವುದನ್ನು ನೆರವೇರಿಸಿಕೊಡುತ್ತಿದ್ದಾರೆ. ಇದಾದ ನಂತರದಲ್ಲಿ ಆ ಮಾಂಗಲ್ಯವನ್ನು ಸ್ವಾಮಿಯ ಕೈ ಮುಟ್ಟಿಸಿ ಶ್ರೀದೇವಿ ಮತ್ತು ಭೂದೇವಿ ಅಮ್ಮನವರ ಕೊರಳಿಗೆ ಆ ಮಾಂಗಲ್ಯಗಳನ್ನು ಅರ್ಪಿಸುವುದರ ಮುಖಾಂತರ ಮಾಂಗಲ್ಯ ಧಾರಣ ಮಹೋತ್ಸವವನ್ನು ನೆರವೇರಿಸಿಕೊಡುತ್ತಾರೆ. ಸಪ್ತಗಿರಿವಾಸ ಶ್ರೀ ಶ್ರೀನಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ ರಮಾರಮಣ ಗೋವಿಂದ ಗೋವಿಂದ ಧರಾರಮಣ ಗೋವಿಂದ ಗೋವಿಂದ ಸಪ್ತಗಿರಿವಾಸ ಶ್ರೀ ಶ್ರೀನಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ. ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕನ ಕೈಯನ್ನು ಮುಟ್ಟಿಸಿ ಇದೋ ಅರ್ಚಕ ವರೇಣ್ಯರು ಶ್ರೀದೇವಿಯಮ್ಮನವರ ಕೊರಳಿಗೆ ಮಾಂಗಲ್ಯದ ಸಮರ್ಪಣೆಯನ್ನು ಮಾಡುತ್ತಿದ್ದಾರೆ. ಅದಾದ ನಂತರ ಭೂದೇವಿಯಮ್ಮನವರ ಕೊರಳಿಗೂ ಕೂಡ ಸಮರ್ಪಣೆ ಮಾಡಲಿದ್ದಾರೆ. ವೀಕ್ಷಿಸಿ ಧನ್ಯರಾಗಿ. ಪ್ರಜಾಪತಿಃ ಸ್ವಾಮಗಂ ರಾಜ ನಮಸೃಜತ ತಂತ್ರಗ ವೇದ ಅನ್ವಸೃಜ್ಯಂತ ತಾನ್ ಹಸ್ತೆ ಕುರುತ ಅದಹಸೀತ ಸಾವಿತ್ರಿ ಶ್ರೀದೇವ್ಯೈ ನಮಃ ಮಾಂಗಲ್ಯಧಾರಣಂ ಕರೋಮಿ. ಪ್ರಜಾಪತಿಃ ಸ್ವಾಮಗಂ ರಾಜ ನಮಸೃಜತ ತಂತ್ರಗ ವೇದ ಅನ್ವಸೃಜ್ಯಂತ. तान् हस्ते कुरुताम्। अदः सीता सावित्री भूदेव्यै नमः। माङ्गल्यधारणं करोमि। माङ्गल्यधारणमुहूर्तः सुमुहूर्तोऽस्तु। వెలయుని కళ్యాణ వేదిగా వెలయుని కళ్యాణ వేదిగా మతి నుండి కలికి జౌవనపు యాగము చేసినతడు వెలయుని కళ్యాణ వేదిగా మతి నుండి కలికి జౌవనపు యాగము చేసినతడు వెలయుని కళ్యాణ వేదిగా మతి నుండి కలికి జౌవనపు యాగము చేసినతడు. మలయుని నాభి హోమపు గుండమునను నెలకొన్న విరహాగ్ని నిండాబోసి మలయుని నాభి హోమపు గుండమునను నెలకొన్న విరహాగ్ని నిండాబోసి పొలయుని నిట్టూరుపుల విసరుచును పొలయుని నిట్టూరుపుల విసరుచును ఒలుకు చెమటల నాహుతి ఓసెనతడు పొలయుని నిట్టూరుపుల విసరుచును ఒలుకు చెమటల నాహుతి ఓసెనతడు. వెలయుని కళ్యాణ వేదిగా మతి వైవాహికమహోత్సకర్మాంగమోపాసనాగ్నో రాజహోమం కరిష్యే. అవితరమన్యస్వ అనుతరమన్యస్వ సహస్రమన్యస్వ దేవసవిత ప్రసమ ఇమాన్ లాజానామిత్యర్ఘార్య. ఇమాన్ లాజానామపామి సమృద్ధికరణాన్ మమ తుభ్యం చ సంవదనాత్తగ్నేరణుమన్యతాం ఇయన్నార్యపభ్రూతేగ్నౌ లాజానావపంతి. దీర్ఘాయురస్తు మే పతిరేదంతాం జ్ఞాతగా మమ స్వాహా. ఇమాన్ లాజానావామి సమృద్ధికరణాన్ మమ తుభ్యం చ సంబధనాత్ తదగ్నేరణుమన్యతాం ఇయన్నార్యపభ్రూతేగ్నౌ లాజానావంతి. దీర్ఘాయురస్తు మే పతిరేదంతాం జ్ఞాతయో మమ స్వాహా. ఇమాన్ లాజానావపామి సమృద్ధికరణాన్ మమ తుభ్యం చ సంవదనాత్ తదగ్నేరణుమన్యతాం ఇయన్నార్యుపభ్రూతేగ్నౌ లాజానాపవంతి. దీర్ఘాయురస్తు మే పతిరేదంతాం జ్ఞాతగా మమ స్వాహా. ఓం భూస్వాహ ఓం భువస్వాహ ఓం స్వస్వాహ ఓం భూర్భువస్వస్వాహ అవితేనమకృస్తాదేనమకృస్తాదేవసవిధప్రాసావిः ప్రాణానాగమ్యాస్యాం భూతో శివనాస్వహ వైవాహిక మహోత్సకర్మాంగమోపాసనాగ్నౌలజహోమాంతే. स्वदोषप्रायश्चित्तार्थं मदोदेवोदर्होष्ये अधर्मण्यस्वा अधर्मण्यस्वा शस्त्रमण्यस्वा देवसवितप्रसमा ॐ मता देवा अवन्तरागता विष्णुभुजक्रमे पृथिव्या सुतता विस्वाहा यदम्विष्णुचक्रमे त्रेधानदे पदं समोणमस्य सुरे स्वाहा त्रीणि पदा चक्रमे विष्णुर्गोपा अधा आभ्यः उधर्मान् स्वाहा विष्णाः कर्माणि वसजगता प्रधानपदे इन्द्रस्य गज्जस्य स्वाहा तद्विष्णाः परमं पदकं सदा पश्यन्ति सूर्यः देवयक्षराय दग्ध स्वाहा अद्य प्रासाय पञ्चवाचाग्रभागं वसविन्दते विष्णोर्गत्परं पदग्ध स्वाहा ॐ भू स्वाहा ॐ भुव स्वाहा ॐ श्व स्वाहा ॐ भूर्भुव स्वाहा अवितर्मक्रस्ताधर्मक्रस्ताधस्यर्मक्रस्तादेवसवितप्रसादैः प्राणानागम्यास्यां भवतो श्रीनिवासपुनः वैवाहमहोत्सकर्माङ्गमोपासनाग्नौ कर्मसाद्गुण्यातवृष्टान्तोमं करिष्ये अधर्मण्यस्व अधर्मण्यस्व स्वस्तिर्मण्यस्व देवसवितप्रसमा ॐ यतः त्रिषं विद्वान्यभाकरम् अग्नये स्वाहा अग्नये अन्नदाग स्वाहा अग्निगणपतये स्वाहा प्रजापतये स्वाहा इन्द्राय स्वाहा सभ्य स्वाहा मरुद्भ्य स्वाहा विश्वेभ्यो देवेभ्य स्वाहा सर्वाभ्यो देवताभ्य स्वाहा सर्वत्रैवष्टं सर्वत्रैव तस्मै स्वाहा अग्नये इष्टकृते स्वाहा वास्तुपते नमो वास्तुपतये स्वाहा यन्म आत्मनो मिन्दा बुधस्तुपुनः जतवेद विचर्षण स्वाहा पुनर्दक्षात् पुनरेन्द्रात् बृहस्पतिः पुनर्दक्षात्तमक्षो स्वाहा इष्टेभ्य स्वाहा वषण्डेभ्य स्वाहा दर्शन दृष्ट्यै स्वाहा कृत्यै स्वाहा दौराद्यै स्वाहा देवीभ्य स्वाहा तनोभ्य स्वाहा स्वाहा समर्थ्यै स्वाहा समर्थ्यै स्वाहा ॐ येदो औषधश्रीमखे स्वाहा समितसि तेजोस्ते जोमयिते स्वाहा यमस्य दिनहे मृत्योर्मे पाग स्वाहा सूर्यसिमे चक्षुर्मे पाग स्वाहा सोमसिमे पाग स्वाहा वायोर्दिमे प्राणान्मे पाग स्वाहा ब्रह्मणोदिमे बुद्धिं पाग स्वाहा अग्निर्भक्तः स्वाहा वेदिर्भक्तः स्वाहा ज्योर्भक्तः स्वाहा पृथिवीभक्तः स्वाहा अग्निर्जीर्णः स्वाहा वेदिर्जीर्णः स्वाहा ज्योर्जीर्णः स्वाहा पृथिवीजीर्णः स्वाहा ॐ सप्तते अग्ने समितः सप्तजग्मा सप्तहृदयः सप्तधाम प्रयाणि सप्तहोत्रा सन्ति सप्तयोनीरा प्रणस्वा मतेन स्वाहा तदा विद्वानुष्ठप्रतेन पूर्णमागतिञ्जहोमि मनसा प्रजापतये स्वाहा आज्यशेषम् इन्द्रागजहोमि स्वाहा अग्निस्त्रिपदो वेदस्त्रिपदो द्यौस्त्रिपदो पृथिवीस्त्रिपदो ब्रह्माद्यास्तप्यन्ताम् अविते नमः ते नमः स्वस्ते नमः देवसवितप्रासापि दक्षिणोत्तरतो अवायतान् देवताभ्यो नमः यथासकं यथास्थप्रतिष्ठापयामि समनार्थं क्षेमाय पुनरागमनाय च पवित्रं मे भूयाः पूर्णमस्य पूर्णं मे भूया सर्वं मे भूया सर्वं मे भूया अक्षरमक्षिते जुहोमि। दक्षिणता विष्णु सदनमसि उत्तरता विष्णु सदनमसि प्राच्यां विष्णु सदनमसि सर्वां प्रथमोक्त्यां ग्रन्थिं विसृज्य अद्भिप्रोक्ष्य आप्यागन्तामिति जुहोति आप्यागन्तामापपोषतिगामृतां प्रसदगतिमङ्गतिसतो न वृष्टिमेरग स्वाहा सुद्यन्तां देवसदनकं सुद्यन्तां देवसदनं भूतिस्माते लभते नित्यकं सर्वयज्ञकृतं भवेत् अग्निमाकृतगार्भूतिः। अग्निमाकृतगार्भूतिः आदित्यः सोमो नमः त्रयागुषं जमदग्ने कश्यपस्य त्रयागुषं देवानां त्रयागुषं तन्मे अस्तु त्रयागुषं दीर्घायत्वाय बलाय सताय पुरञ्चोत्तसे त्रयागुषम् आपोगष्टामगापदस्थानभूर्जे साधना आपो जनिगता जनः यत्ते अग्ने तेजस्तेनाहं तेजस्वी भूयासं यत्ते अग्ने वर्चस्तेनाहं वर्चस्वी भूयासं यत्ते अग्ने हरस्तेनाहं हरस्वी भूयासं मयि मयि प्रजां मयि अग्निस्तेजो मयि मेधां मयि प्रजां मयेन्द्रेन्द्रियं परिपूर्णं ततस्तते प्रायश्चित्तानि होमकर्मात्मकानि वै यानि तेषामशेषेण कृष्णानुस्मरणं परं कायेन वाचा मनसेन्द्रियैर्वा बुद्ध्यात्मना वा प्रकृते स्वभावात् करोमि यज्जत् सकलं परस्मै नारायणाय समर्पयामि। सर्वं श्री श्रीनिवासार्पणमस्तु। ब्रह्मणे नमः, सोमाय नमः, पुनः पाद्यं पुनराग्यं पुनराचमनीयं समर्पयामि। पुनरागमनाय च अग्नये नमः, गुडोपहारं समर्पयामि। अग्नये नमः। आस्योपहारं समर्पयामि। अग्नये नमः। आदित्योपगच्छ। ब्रह्मार्पणमस्तु। सर्वं श्री श्री भूमनीला समेत श्री ಶ್ರೀನಿವಾಸಾರ್ಪಣಮಸ್ತು। ಹರೇ ಶ್ರೀನಿವಾಸ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ. ಸರ್ವಂ ಶ್ರೀ ಭೂನೀಳಾ ಸಮೇತ ಶ್ರೀನಿವಾಸಾರ್ಪಿತಮಸ್ತು ಎಂಬುದಾಗಿ ಸಕಲವನ್ನು ಕೂಡ ಶ್ರೀನಿವಾಸನಲ್ಲಿ ಅರ್ಪಿಸಿ ಕರ್ಮದ ಶುದ್ಧತೆಯನ್ನು ಸಂಪಾದನೆ ಮಾಡ್ತಕ್ಕಂಥದ್ದನ್ನು ನಾವು ವೀಕ್ಷಿಸಿದ್ದೇವೆ. ನಂತರದ ಕಾರ್ಯಕ್ರಮ ವಾರಣ ಮಾಯರಿಂ ಎಂಬುದಾಗಿ ಆಲಯದ ಸಂಪ್ರದಾಯ ಶ್ರೀ ವೈಷ್ಣವ ಸಂಪ್ರದಾಯಕ್ಕೆ ಸಂಬಂಧಪಟ್ಟಂತಹ ಕೈಂಕರ್ಯ ಇದಾಗಿದೆ. ಒಂದು ಘಟನೆ ನೆನಪಿನಲ್ಲಿ ನಡೆಸುವಂತಹ ಕಾರ್ಯಕ್ರಮ ಇದಾಗಿದೆ. ಏನದು ಘಟನೆ ಅಂದರೆ, ತಮಿಳುನಾಡಿನ ಶ್ರೀವಿಲ್ಲಿಪುತ್ತೂರಿನಲ್ಲಿ 12 ಆಳ್ವಾರರಲ್ಲೊಬ್ಬರಾದಂಥವರು ವಿಷ್ಣುಚಿತ್ರವರ ಮಗಳೇ ಗೋದಾದೇವಿ ಭೂದೇವಿಯ ಅಂಶ ಸಂಭೂತಳ ತಾಯಿ ಕನಸಿನಲ್ಲಿ 1000 ಆನೆಗಳನ್ನು ತೆಗೆದುಕೊಂಡು ಶ್ರೀಕೃಷ್ಣ ತನ್ನ ತಂದೆಯ ಬಳಿಗೆ ಒಂದು ಕನ್ಯಾದಾನ ಮಾಡುವಂತೆ ಕೇಳಿಕೊಳ್ಳುವ ದೃಶ್ಯವನ್ನು ನೋಡ್ತಾಳೆ. ಅದನ್ನು ತನ್ನ ಸಖಿಯರಿಗೆ ವಿವರಿಸುತ್ತಾಳೆ. ಆ ಘಟನೆಯ ನೆನಪಿನಲ್ಲಿ ನಡೆಸುವಂತಹ ಕಾರ್ಯಕ್ರಮವೇ ವಾರಣ ಮಾಯರೆಂಬುದಾಗಿ. ವಾರಣ ಅಂದರೆ ಆನೆ, ಆಯಿರ ಎಂದರೆ ಸಾವಿರ, ಸಾವಿರ ಆನೆ ಎಂಬ ಹೆಸರನ್ನು ಇರಿಸಿದ್ದಾರೆ. ಅದಾದ ನಂತರ ಮಾಲಾ ಪರಿವರ್ತನೆ ಎನ್ನುವಂತಹ ಕೈಂಕರ್ಯ, ಸ್ವಾಮಿಯ ಕೊರಳನ್ನು ಅಲಂಕರಿಸಿದಂತಹ ಗಜಮಾಲೆಯನ್ನು ಅರ್ಚಕವರೇಣ್ಯರು ಸ್ವಾಮಿಯ ಪಾದಪದ್ಮಗಳನ್ನು ನಮಿಸಿ ಶ್ರೀದೇವಿ ಅಮ್ಮನವರ ಕೊರಳಿಗೆ ಅರ್ಪಿಸುತ್ತಾರೆ. ಪುನಃ ಆ ಮಾಲೆಯನ್ನು ಸ್ವಾಮಿಗೆ ಸಮರ್ಪಿಸಿ ಪುನಃ ಅದೇ ಮಾಲೆಯನ್ನು ಭೂದೇವಿಗೆ ಅರ್ಪಿಸುತ್ತಾರೆ. ತಾಯಿಯನ್ನು ನಮಿಸಿ ಪುನಃ ಸ್ವಾಮಿಗೆ ಸಮರ್ಪಿಸುತ್ತಾರೆ. ಹೀಗೆ ಒಂದೇ ಮಾಲೆಯನ್ನು ಪರಸ್ಪರ ಬದಲಾವಣೆ ಮಾಡುವುದರ ಮುಖಾಂತರ ಮಾಲಾ ಪರಿವರ್ತನೆ ಅನ್ನುವ ಕೈಂಕರ್ಯವನ್ನು ಅರ್ಚಕ ವರೇಣ್ಯರು ಪೂರ್ಣಗೊಳಿಸುತ್ತಾರೆ. ಹೀಗೆ ಮಾಲಾ ಪರಿವರ್ತನೆ ಅನ್ನುವ ಕೈಂಕರ್ಯದ ನಂತರ ಬಿಡಿಯ ಸಿಂಹಾಸನದಲ್ಲಿ ನಮಗೆ ದರ್ಶನವನ್ನು ನೀಡ್ತಾ ಇರುವಂತಹ ಶ್ರೀದೇವಿ ಮತ್ತು ಭೂದೇವಿ ಅಮ್ಮನವರು ಸ್ವಾಮಿಯ ಅಕ್ಕಪಕ್ಕದಲ್ಲಿಯೇ ವಿರಾಜಿಸುತ್ತಾ ನಮ್ಮೆಲ್ಲರಿಗೆ ತಮ್ಮ ದಿವ್ಯವಾದ ದರ್ಶನ ಭಾಗ್ಯವನ್ನು ಕಲ್ಪಿಸಿಕೊಡುತ್ತಾರೆ. ಶ್ರೀದೇವಿ ಭೂದೇವಿ ಸಹಿತನಾದ ಜಗದೊಡೆಯನನ್ನು ನೋಡ್ತಾ ಇದ್ದಂತೆಯೇ ಭಕ್ತರಲ್ಲಿ ಆನಂದ ಅತ್ಯಧಿಕವಾಗಿ ಕೈಗಳನ್ನು ಮೇಲೆತ್ತಿ ನಮಿಸುತ್ತಾ ಚಪ್ಪಾಳೆಯನ್ನು ತಟ್ಟುತ್ತಾ ಸಪ್ತಗಿರಿವಾಸ ಶ್ರೀ ಶ್ರೀನಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ ಆಪದ್ಬಾಂಧವ ಅನಾಥ ರಕ್ಷಕ ಗೋವಿಂದ ಗೋವಿಂದ ಎಂಬುದಾಗಿ ಗೋವಿಂದನ ನಾಮಸ್ಮರಣೆಯನ್ನು ಮಾಡ್ತಾ ತಮ್ಮ ಆನಂದವನ್ನು ಅಭಿವ್ಯಕ್ತಿಗೊಳಿಸ್ತಾರೆ. ಅದಾದ ನಂತರ ಶ್ರೀದೇವಿ ಭೂದೇವಿ ಸಹಿತನಾದ ಜಗದೊಡೆಯನಿಗೆ ಅಕ್ಷತಾರೋಪಣ ಕಾರ್ಯಕ್ರಮ, ಅಕ್ಷತಾರೋಪಣೆಯ ನಂತರ ಕರ್ಪೂರ ನೀರಾಜನದ ಸಮರ್ಪಣೆ, ಅದಾದ ಮೇಲೆ ಸಹಾಯ ಮಾಡಿದಂತಹ ಅರ್ಚಕರನ್ನು ಸ್ವಾಮಿಯ ಮುಂಭಾಗದಲ್ಲಿ ಸಾಲಾಗಿ ಕುಳ್ಳಿರಿಸಿ ಕಲ್ಯಾಣದ ಅಕ್ಷತೆ ತಾಂಬೂಲ ದಕ್ಷಿಣೆ ಇತ್ಯಾದಿಗಳನ್ನು ಕೊಟ್ಟು ಸತ್ಕರಿಸುವುದರೊಂದಿಗೆ ಕಾರ್ಯಕ್ರಮ ಪರಿಸಮಾಪ್ತಿಯಾಗ್ತದೆ. ಸರ್ವೇ ಜನ ಸುಖಿನೋ ಭವಂತು, ಸಮಸ್ತ ಸನ್ಮಂಗಳಾನಿ ಭವಂತು, ಸರ್ವೇಪಿ ಸುಖಿನಃ ಸಂತು, ಸರ್ವೇ ಸಂತು ನಿರಾಮಯಾಃ, ಸರ್ವೇ ಭದ್ರಾಣಿ ಪಶ್ಯಂತು, ಸರ್ವೇ ಸುಗುಣಶಾಲಿನಃ ಎಂಬುದಾಗಿ ಸ್ವಾಮಿಯಲ್ಲಿ ಪ್ರಾರ್ಥನೆಯನ್ನು ಸಲ್ಲಿಸುತ್ತಾ ಸ್ವಸ್ತಿ ಪ್ರಜಾಭ್ಯಃ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹಿಂ ಮಹಿಷಾಃ ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ. ಲೋಕಾಃ ಸಮಸ್ತಾಃ ಸುಖಿನೋ ಭವಂತು. ಕಾಲೇ ವರ್ಷತು ಪರ್ಜನ್ಯಃ, ಪೃಥಿವೀ ಸಸ್ಯಶಾಲಿನಿ, ದೇಶೋಯಂ ಕ್ಷೋಭರಹಿತಃ, ಸಜ್ಜನಾಃ ಸಂತು ನಿರ್ಭಯಾಃ, ಅಪುತ್ರಿಣಃ ಪುತ್ರಿಣಃ ಸಂತು, ಪುತ್ರಿಣಃ ಸಂತು ಪೌತ್ರಿಣಃ, ಅಧನಾಃ ಸದನಾಃ ಸಂತು, ಜೀವಂತು ಶರದಾಂ ಶತಂ. ಹರೇ ಶ್ರೀನಿವಾಸ. పిడికిట తలంబ్రాల పెండ్లి కూతురు, పిడికిట తలంబ్రాల పెండ్లి కూతురు, కొంత పెడమరలి నవ్వినే పెండ్లి కూతురు. తలంబ్రాల పెండ్లి కూతురు కొంత పెడమరలి నవ్వినే పెండ్లి కూతురు. పేరు కళా జవరాలే పెండ్లి కూతురు పెద్ద పేరుల ముత్యాల మెడ పెండ్లి కూతురు. పేరు కళా జవరాలే పెండ్లి కూతురు పెద్ద పేరుల ముత్యాల మెడ పెండ్లి కూతురు. పేరంటాండ్ల నడిమి పెండ్లి కూతురు విభు పేరు పుచ్చ సిగ్గుబడి పెండ్లి కూతురు. పేరంటాండ్ల నడిమి పెండ్లి కూతురు విభు పేరు పుచ్చ సిగ్గుబడి పెండ్లి కూతురు. పిడికిట తలంబ్రాల పెండ్లి కూతురు కొంత పెడమరలి నవ్వినే పెండ్లి.